ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܟܗܢܘܬܐ ܠܦܘܬ ܗܝܡܢܘܬܐ ܡܫܝܚܝܬܐ ܝܠܗ ܩܪܝܬܐ ܡܢ ܫܡܝܐ. ܘܠܝܬ̈ܐ ܪ̈ܫܝܐ ܕܟܗܢܐ ܝܠܗܝ ܡܩܪܒܬܐ ܕܬܫܡܫܝܬ̈ܐ ܪ̈ܘܚܢܝܐ ܘܛܟܣܝ̈ܐ. ܘܒܪܝܢܬܐ ܝܠܗ ܐܦ ܕܡܚܦܛ ܒܚܕ ܡܢܝܢܐ ܐܚܪܢܐ ܡܢ ܓܓܠ̈ܐ، ܐܢ ܝܘܠܦܢܐ ܐܘ ܠܫܢܐ ܐܘ ܣܦܪܘܬܐ، ܘܫܪܟܐ ܕܓܓܠ̈ܐ ܝܘܠܦܢܝ̈ܐ ܘܐܢܫܝ̈ܐ. ܐܪܚܐ ܕܚܠܩܬܐ ܕܐܕܝܘܡ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܝܠܗ ܚܕ ܟܗܢܐ ܦܪܝܫܐ، ܥܠܝܡܐ، ܪܒܢܐ، ܐܟܕܝܡܝܐ. ܥܡܐ ܥܡ ܘܠܝܬ̈ܐ ܟܗܢܝ̈ܐ ܒܡܩܪܒܬܐ ܕܬܫܡܫܝܬ̈ܐ ܪ̈ܘܚܢܝܐ ܘܛܟܣܝ̈ܐ، ܡܚܘܦܛܐ ܝܠܗ ܒܚܕ ܡܢܝܢܐ ܪܒܐ ܡܢ ܓܓܠ̈ܐ ܐܚܪ̈ܢܐ، ܒܝܘܠܦܢܐ، ܒܠܫܢܐ، ܒܣܦܪܘܬܐ، ܒܡܪܕܘܬܐ ܘܫܪܟܐ. ܐܪܚܢ ܝܠܗ ܟܗܢܐ ܘܪܒܢܐ ܡܩܠܣܐ، ܕܟܬܘܪ ܣܡܪ ܣܒܪܝܫܘܥ، ܪܫܐ ܓܘܢܝܐ ܕܪܒܢܘܬܐ ܐܢܛܘܢܝܬܐ ܗܘܪܡܙܕܝܬܐ ܕܥܕܬܐ ܟܠܕܝܬܐ ܒܥܝܪܩ، ܘܐܦ ܝܠܗ ܡܠܦܢܐ ܓܘ ܡܢܬܐ ܕܠܫܢܐ ܣܘܪܝܝܐ، ܟܠܝܬܐ ܕܬܪܒܝܬܐ، ܒܝܬ ܨܘܒܐ ܕܨܠܚ ܐܠܕܝܢ ܒܐܪܒܝܠ. ܐܦ ܐܝܬ ܠܗ ܚܕ ܡܢܝܢܐ ܐܚܪܢܐ ܡܢ ܡܫܬܐܠܢܘܬ̈ܐ ܘܕܪ̈ܓܐ ܘܫܘܦܢ̈ܐ ܐܚܪ̈ܢܐ. ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܐܒܘܢܐ ܕܟܬܘܪ ܣܡܪ ܣܒܪܝܫܘܥ. ܒܫܝܢܐ ܘܒܫܠܡܐ ܒܓܘܟ ܟܠܝܗܝ ܚܙܝܢ̈ܐ ܕܝܢ. ܪܒܐ ܒܫܝܢܐ ܐܒܘܢܐ، ܐܝܬܠܢ ܐܝܩܪܐ ܕܝܘܬ ܥܡܢ ܓܘ ܕܐܗܐ ܣܘܘܕܐ ܕܝܠܢܝܐ. ܫܪܒܐ ܕܚܝ̈ܐ ܕܡܩܠܣܘܬܘܟ، السيرة الذاتية، CV، ܝܠܗ ܪܒܐ ܝܪܝܟܐ. ܒܪܝܢܬܐ ܝܠܗ ܕܫܩܠ 10 ܗܠ 15 دقيقة ܐܢ ܩܪܢ ܠܗ ܟܠܗ. ܐܝܟ ܕܐܡܪܝ ܒܠܫܢܐ ܥܪܒܝܐ، ما شاء الله. ܘܐܢܐ ܒܐܡܪܢ، ܛܠܒܢ ܩܐ ܡܩܠܣܘܬܘܟ ܡܢܬܝܬܐ ܐܡܝܢܬܐ ܘܢܨܚܢ̈ܐ، إنجازات، ܒܘܫ ܙܘܕܐ ܓܘ ܕܐܗܐ ܡܚܦܛܬܐ ܦܪܝܫܬܐ ܕܡܩܠܣܘܬܘܟ. ܐܚܟܝ ܡܚܘܒܢ ܟܠܢ ܐܒܘܢܐ ܓܒ ܚܕ ܢܘܩܙܐ، ܗܘ ܕܝܠܗ ܣܗܕܘܬܐ ܕܕܟܬܘܪܐ ܕܩܡ ܩܢܬ ܠܗ ܡܩܠܣܘܬܘܟ ܒܫܢܬܐ ܕ2014، ܝܗܘܐ ܒܘܬ إنجيل مرقس، ترجمة سريانية حرقلية، ܝܥܢܝ ܚܫܒܢ نسبة إلى توماس الحرقلي، ܝܗܘܐ ܒܫܘܪܝܐ ܕܕܪܐ ܕܫܒܥܐ ܕܡܫܝܚܝܘܬܐ. ܓܘ ܡܗܕܪܬܐ ܩܐ ܕܐܗܐ ܬܦܩܬܐ ܚܙܐ ܠܝ ܓܘ ܚܕܟܡܐ ܫܘܦܢ̈ܐ ܡܨܥܝܐ ܕܝܘܕܥܐ ܘܐܡܝܢܘܬܐ ܟܢܘܫܝܝܬܐ، وسائل الإعلام والتواصل الاجتماعي، ܒܐܡܪܐ ܝܠܗ أنه أول كاهن عراقي، أو أول عراقي ܒܩܢܝܐ ܝܠܗ ܣܗܕܘܬܐ ܕܕܟܬܘܪܐ ܓܘ آداب اللغة السريانية. ܟܡܐ ܝܠܗ ܐܝܐ ܝܕܥܬܐ، معلومة، ܩܛܝܢܬܐ، دقيقة؟ ܘܐܦ ܡܛܘܡܐ ܫܦܝܪ ܡܩܪܒܬ ܠܢ ܚܕ ܡܢܗܪܬܐ ܒܘܬ ܕܐܝܐ ܣܗܕܘܬܐ ܘܒܘܬ ܡܠܘܐܐ ܕܝܗ. ܟܒܝܪܐ ܡܢ ܟܗܢ̈ܐ ܕܝܢ ܘܐܢܫ̈ܐ ܕܥܡܐ ܕܝܢ ܩܪܐ ܠܗܝ ܒܟܠ ܫܢ̈ܐ ܕܝܗܝ، ܘܗܘܐ ܠܗܝ، ܝܥܢܝ ܡܛܐ ܠܗܝ ܠܕܪܓܐ ܕܕܟܬܘܪܐ ܡܢ ܒܒܘ̈ܬܐ ܟܗܢ̈ܐ ܘܡܢ ܥܠܡܝ̈ܐ. ܠܐ ܒܠ ܣܗܡܐ ܪܒܐ ܡܢ ܟܗܢ̈ܐ ܕܝܢ ܕܩܪܐ ܠܗܝ ܠܒܕܪ، ܩܢܐ ܠܗܝ ܕܪܓܐ ܕܕܟܬܘܪܐ ܘماجستير، ܬܐ ܡܠܘܐܐ ܕܫܩܠܝ ܗܘܘ ܠܗ، ܕܩܪܝ ܗܘܘ ܐܠܗ ܘܕܥܒܕܝ ܗܘܘ ܒܘܨܝܐ ܐܠܗ، ܫܩܠܝ ܗܘܘ ܣܗܡܐ ܪܒܐ ܡܢܝܗܝ ܡܢ ܒܒܘ̈ܬܢ ܒܠܫܢܐ ܣܘܪܝܝܐ. ܟܠܝܗܝ ܦܠܚ ܠܗܝ ܐܠܬ ܦܘܠܚܢܐ ܕܒܒܘ̈ܬܢ ܒܠܫܢܐ ܣܘܪܝܝܐ، ܡܬܘܪܓܡ ܠܗܝ، ܠܐ ܒܠ أنه ܓܗܘܐ ܕܝܗܝ ܠܐ ܪܚܩ ܠܗܝ ܡܢ ܛܟܣܐ ܕܥܕܬܢ، ܝܘܪܬܢܐ ܕܒܒܘ̈ܬܢ، ܩܢܘܢܐ ܕܥܕܬܢ، ܬܐܘܠܘܓܝܐ ܕܥܕܬܢ ܘܦܝܠܣܘܦܘܬܐ ܘܟܠ ܡܢܕܝ ܕܝܗܘܐ ܟܬܝܒܐ ܒܠܫܢܐ ܕܒܒܘ̈ܬܢ. ܚܕ ܡܢܝܗܝ ܠܐ ܩܪܐ ܠܗ ܠܫܢܐ ܐܝܟ ܠܫܢܐ. ܝܥܢܝ ܬܚܪܢܐ دائما ܬܐ ܓܚܟܐ، ܚܕ ܡܢ ܥܠܢ̈ܐ ܕܥܕܬܐ ܕܝܢ، ܡܢܘܢܐ ܒܩܪܝܐ ܒܪܘܡܝܐ، ܐܡܝܪܗ ܠܝ، ܒܪܘܢܝ ܐܝܬ ܡܐ ܝܘܬ ܒܥܒܕܐ ܠܐܟܐ، ܡܐ ܝܘܬ ܩܪܝܐ؟ ܐܡܝܪܝ ܠܫܢܐ ܘܡܪܕܘܬܐ ܕܠܫܢܐ ܣܘܪܝܝܐ. ܐܡܝܪܗ ܠܝ ܩܐ ܝܘܬ ܒܚܣܪܐ ܠܥܕܢܘܟ ܠܐܟܐ ܕܩܪܬ ܠܫܢܐ؟ ܟܠܢ ܝܕܥܚ ܠܗ ܠܫܢܐ. ܐܡܝܪܝ ܟܠܢ ܝܕܥܚ ܠܗ، ܒܣ ܠܝܬܢ ܡܗܝܪܐ ܒܠܫܢܐ. ܝܐܡܪ ܒܪܘܢܝ ܫܒܘܩ ܐܝܕܐ ܡܢ ܕܐܗܐ ܫܘܠܐ ܘܗܝ ܕܥܒܪ ܦܠܘܚ ܒܐܬܪܐ ܒܕܠ ܡܐ ܕܥܕܢܘܟ ܙܠܐ ܗܕܟ ܕܠܐ ܛܝܡܐ. ܝܥܢܝ ܚܝܪܬܐ ܕܐܗܐ ܥܠܢܐ ܐܒܘܢܐ ܗܘ ܝܗܘܐ ܚܫܒܐ ܡܚܦܛܬܐ ܘܕܪܫܬܐ ܗܘܝܐ ܒܚܕܟܡܐ ܡܠܘܐ̈ܐ ܐܣܝܪ̈ܐ ܒܗܝܡܢܘܬܐ مباشرة، ܝܥܢܝ ܗܕܟ ܝܠܗ. ܪܘܚܢܝܬܐ، ܛܟܣ̈ܐ، ܠܐ ܝܗܘܐ ܬܚܡܘܢܐ، ܝܗܘܐ ܬܚܒܐܝܬ تحديدا ܠܫܢܐ. ܗܕܟ ܗܘܐ أنه ܟܒܥܝ ܟܠܝܗܝ ܟܗܢ̈ܐ ܕܝܢ ܗܘܝ ܡܗܝܪ̈ܐ ܒܩܢܘܢܐ ܕܥܕܬܐ، ܬܐܘܠܘܓܝܐ، ܦܝܠܣܘܦܘܬܐ، ܡܢܕܝ ܕܐܝܒܢ ܩܢܘܚ ܡܢܗ ܝܘܪܬܢܐ ܬܐ ܐܢܫ̈ܐ ܕܝܢ ܬܐ، ܝܥܢܝ، ܓܘܢܩ̈ܐ ܕܝܢ ܟܒܥܝ ܟܟܗܢܐ. ܠܐ ܟܚܙܝ ܗܘܐ أنه ܟܗܢܐ ܐܝܒܬ ܦܐܫ ܡܗܝܪܐ ܒغير ܡܢܕܝܢ̈ܐ. ܘܠܫܢܐ ܕܝܢ ܝܠܗ ܐܝܬܘܬܐ ܕܓܢܢ. ܩܐ ܐܠܗܐ ܗܘܚ ܡܗܝܪ̈ܐ ܒܓܘܗ. ܝܥܢܝ ܐܢ ܝܠܦܚ ܠܗ ܠܫܢܢ ܬܪܘܨܐ، ܡܘܚ ܕܝܕܥܝ ܠܗ ܡܥܪܒܝܐ ܘܡܬܠܫܢܢ̈ܐ ܕܐܬܐ ܠܗ ܠܐܟܐ ܘܩܪܐ ܠܗ ܠܫܢܢ ܘܡܘܩܪܒ ܠܗ ܗܕܟ ܚܕܡܬܐ ܪܒܬܐ ܬܐ ܠܫܢܢ، ܟܬܒܢ̈ܐ ܕܝܗܝ، ܣܗܕ̈ܐ ܝܠܗ ܐܠܝܗܝ ܘܠܫܘܠܢ̈ܐ ܕܝܗܝ. ܐܚܢܝ ܝܕܥܚ ܠܗ ܠܫܢܢ، ܝܥܢܝ، ܐܝܬ ܗܘܐ ܠܢ ܩܫܐ ܡܢܨܘܪ ܦܪܘܩܝܐ، ܝܐܡܪ ܐܚܬܘܢ ܘܬܢ ܝܠܝܦܐ ܠܐܕ ܠܫܢܐ ܡܢܗ ܡܢ ܕܚܠܝܬ ܟܡ ܫܬܘܬܘܢ ܠܡ ܝܡܘܟܘܢ، ܝܦܗܡܘܬܘܢ ܒܘܫ ܟܒܝܪܐ ܡܢܢ. ܦܐܢ ܗܘܝܬܘܢ ܡܗܝܪ̈ܐ ܒܓܘܗ، ܒܐܘܪܚܐ ܕܐܟܕܝܡܝܘܬܐ، ܒܘܫ ܒܗܘܝܬܘܢ ܡܢܬܝܢ̈ܐ ܬܐ ܕܥܒܕܘܬܘܢ ܚܕܡܬܐ ܘܬܫܡܫܬܐ ܬܐ ܠܫܢܐ ܕܝܘܟܘܢ ܡܢܢ ܐܚܢܝ ܡܥܪܒܝܐ. ܘܐܚܢܝ ܟܐܡܪܚ ܠܗ ܐܒܘܢܐ ܡܢܨܘܪ المخلصي، طبعا مخلصي. ܫܠܡܐ ܘܐܝܩܪܐ ܛܠܗ، ܚܕ ܒܪܢܫܐ ܪܒܐ ܒܣܝܡܐ ܝܠܗ ܘܡܝܩܪܐ. أكيد، ܡܩܪܘܒ ܠܟܒܝܪܐ ܬܫܡܫܬܐ ܬܐ ܥܡܐ ܕܝܢ ܘܬܐ ܥܕܬܐ ܕܝܢ. ܗܘܠܗ ܒܓܕܕ ܗܘܠܕܐ، ܐܠܗܐ ܝܗܒܠ ܚܝ̈ܐ ܝܪ̈ܝܟܐ. ܐܝ نعم، ܦܡܢ ܗܕܟ، ܡܢ ܩܪܐ ܠܝ ܟܠ ܐܢ ܫܢ̈ܐ ܕܟܡ ܩܕܢ ܬܡܐ، ܦܝܫ ܗܘܐ ܠܝ 8 ܫܢ̈ܐ ܬܐ licence ܘܬܐ دكتوراه، ܗܘܐ ܠܝ، ܝܥܢܝ، ܫܢ̈ܐ ܕܩܪܝܢܐ لغوية، ܝܥܢܝ ܕܠܫܢܐ، ܠܐ ܩܪܝ ܚܕ ܡܢܕܝ ܬܐܘܠܘܓܝܐ. ܐܢ ܟܒܘܚ ܦܠܚܘܚ ܠܟܬܒܐ ܩܕܝܫܐ، ܐܢܐ ܝܘܢ ܒܚܕ معهد ܕܝܡܩܪܐ ܗܘܐ ܬܪܝ ܡܢܕܝܢ̈ܐ، ܬܪܝ ܣܗܡ̈ܐ ܡܢ ܩܪܝܢܐ. ܚܕ ܗܘܐ ܗܘܐ ܐܠ exegesis، أنه ܦܘܫܪܐ ܕܟܬܒܐ ܩܕܝܫܐ، ܘܐܚܪܢܐ ܝܗܘܐ linguistic، ܝܥܢܝ ܡܢܕܝܢ̈ܐ ܕܠܫܢܐ. ܟܠ ܐܢ ܠܫܢ̈ܐ ܥܬܝܩ̈ܐ، ܐܢܫܐ ܒܝܠܦ ܠܗܝ، ܕܐܟܝ ܕܝܠܗܝ، ܘܝܡܪܝ ܗܘܘ ܡܠܦܢ̈ܐ ܕܝܢ ܛܠܢ أنه ܐܢ ܟܒܥܬ ܗܘܬ ܡܦܫܩܢܐ، ܝܥܢܝ ܡܦܫܪܢܐ ܕܟܬܒܐ ܩܕܝܫܐ، ܓܪܓ ܗܘܬ ܡܬܠܫܢܢܐ. ܡܗܝܪܐ ܒܠܫܢܐ. ܡܗܝܪܐ ܒܠܫܢܐ. ܦܐܚܢܝ ܫܘܠܐ ܕܝܢ ܓܘ ܐܕ معهد ܗܘܐ ܗܘܐ أنه ܕܝܠܦܚ ܠܗܝ ܠܫܢ̈ܐ ܥܬܝܩ̈ܐ ܕܐܟܝ ܕܝܠܗܝ ܬܐ ܕܝܕܥܚ ܬܢܝܬܐ ܕܐܠܗܐ ܡܐ ܝܠܗ ܒܐܡܪܐ ܛܠܢ. ܦܒܐܕ ܡܢܕܝ، ܒܗܘܝܐ ܐܕ ܕܪܓܐ ܕدكتوراه ܟܡ ܩܢܢܐ ܝܗܘܐ ܕܠܫܢܐ. ܟܗܢ̈ܐ ܕܝܢ ܫܩܠ ܠܗ ܟܒܝܪܐ دكتوراه، ܐܢܫ̈ܐ ܕܝܢ ܟܒܝܪܐ ܫܩܠ ܠܗ دكتوراه، لكن ܚܕ ܡܢܝܗܝ ܠܐ ܝܗܘܐ ܡܬܠܫܢܢܐ، ܝܥܢܝ قضية، ܝܥܢܝ 8 ܫܢ̈ܐ ܡܢ ܩܪܝܢܐ ܕܠܫܢ̈ܐ. ܟܠܗ ܝܠܗ ܡܗܝܪܐ ܘܪܒܐ ܝܠܗ ܡܗܝܪܐ ܒܠܫܢܐ ܘܠܗ ܟܬܝܒܐ ܘܡܬܘܪܓܡܐ ܘܥܒܝܕܐ ܫܘܠܢ̈ܐ ܒܠܫܢܐ ܣܘܪܝܝܐ، ܒܠܟܢ ܒܓܘ ܬܐܘܠܘܓܝܐ ܝܢ ܒܡܠܘܐܐ ܐܚܪܢܐ. ܦܡܢ ܗܕܟ ܬܪܘܨܬܐ ܝܠܗ ܐܕ ܡܚܟܝܬܐ. ܐܝܟ ܫܪܪܬܐ ܐܒܘܢܐ ܠܕܐܗܐ ܡܢܗܪܬܐ ܕܡܩܪܘܒܐ ܠܘܟ، ܘܐܢܢܩܝܘܬܐ ܕܠܫܢܐ ܐܦ ܓܘ ܦܫܩܬܐ ܘܢܘܗܪܐ تفاصيل ܟܬܒܐ ܩܕܝܫܐ. ܐܢ ܚܙܚ ܝܥܢܝ ܦܬܓܡܐ ܩܕܡܝܐ ܓܘ ܟܬܒܐ ܩܕܝܫܐ ܓܘ ܣܦܪܐ ܕܒܪܝܬܐ، تكوين، ܒܪܫܝܬ ܐܝܬ ܗܘܐ ܡܠܬܐ. في البدء كان الكلمة. ܠܐܟܐ ܡܠܬܐ الكلمة ܠܐ ܝܠܗ ܐܝܐ ܡܚܟܝܬܐ ܟܝܢܝܬܐ عادية ܕܝܘܚ ܕܐܢ ܐܢܐ ܘܐܝܬ ܗܡܙܘܡܐ. الكلمة ܝܠܗ ܡܠܬܐ بمعنى الفعل، ܝܠܗ لوغوس، المقصود ܝܗܘܐ ܚܕ ܡܢ ܫܡܗ̈ܐ صفات ܕيسوع، كلمة الله. ܦܐ ܐܟܐ ܝܠܗ، ܝܥܢܝ ܐܟܐ ܝܠܗ ܡܠܘܐܐ ܚܫܒܢ ܡܘܢܗܪܚ ܒܘܬ ܕܝܗ. أكيد. ܘܒܣܗܕܘܬܐ ܕدكتوراه ܟܡ ܫܩܠܢ ܒܪܘܡܝܐ ܡܢ ܩܪܝ ܗܘܐ ܠܝ ܠܬܡܐ 8 ܫܢ̈ܐ، ܐܝܬ ܗܘܐ ܟܒܝܪܐ ܫܘܠܢ̈ܐ ܐܢܫ̈ܐ ܕܦܠܚ ܠܗܝ ܐܠ ܠܫܢܐ ܣܘܪܝܝܐ. ܐܠ ܣܘܪܥܦܘܬܐ ܘܪܘܟܐ ܘܡܡܠܠܐ ܟܒܝܪܐ ܗܘܐ ܠܗ ܟܬܝܒܐ. ܫܘܠܐ ܕܐܢܫܐ ܐܝܒܗ ܕܒܘܫ ܗܘܐ، ܝܥܢܝ ܕܡܩܪܒ ܓܘܗ ܚܕ ܬܫܡܫܬܐ ܬܐ ܠܫܢܐ ܝܠܗ ܫܘܪܪܐ ܕܣܪܝܛܬܐ ܥܬܝܩܬܐ. ܫܩܠ ܗܘܐ ܠܝ ܡܦܩܬܐ ܚܪܩܠܝܬܐ، تحقيق المخطوطات القديمة. تحقيق المخطوطات القديمة. ܐܚܢܝ ܕܝܪܐ ܕܝܢ ܝܠܗ ܡܠܝܐ ܡܢ ܣܪܝܛܬܐ ܥܬܝܩܐ. ܒܝܕ ܗܘܐ ܟܘܪܣܝܐ ܦܛܪܝܪܟܝܐ ܕܥܕܬܐ ܕܡܕܢܚܐ، ܒܐܠܦܝ̈ܐ ܝܠܗ ܐܢܝ ܣܪܝܛܬܐ ܕܝܢ. ܚܙܐ ܗܘܐ ܠܝ ܐܝ ܒܘܫ ܥܬܝܩܬܐ ܡܢܝܗܝ ܕܟܐ ܡܛܝܐ ܠܕܪܐ ܕܬܡܢܝܐ، ܕܐܝܬܠܗ 1200 ܫܢ̈ܐ. ܘܗܘܐ ܒܡܦܩܬܐ ܚܪܩܠܝܬܐ، ܝܥܢܝ ܟܡ ܫܩܠܚ ܠܗ ܐܕ مخطوطة، ܫܩܠ ܠܢ ܐܘܢܓܠܝܘܢ ܕܡܪܩܘܣ ܬܐ ܓܢܗ، ܘܟܡ ܕܪܚ ܠܗ ܒܪܩܘܒܠ 15 ܣܪܝܛܬܐ ܥܬܝܩܐ ܡܢ ܕܪܐ ܕܬܡܢܝܐ ܗܠ 10، ܠܐ ܒܘܫ ܟܒܝܪܐ. ܬܕ ܚܙܚ ܫܘܚܠܦܐ ܕܐܝܬܢ ܒܝܢܬ ܚܒܪ̈ܢܐ ܕܝܠܗ ܒܓܘܝܗܝ، ܬܕ ܗܘܐ ܠܢ ܚܕ critical edition. ܚܕ ܡܦܩܬܐ ܡܣܘܙܓܪܬܐ ܕܟܠܝܗܝ ܚܒܪ̈ܢܐ ܡܫܚܠܦ̈ܐ ܕܐܝܬܢ ܒܓܘ ܕܐܕ ܡܦܩܬܐ، ܐܕ ܨܚܬܐ، ܕܝܠܗ ܬܘܪܓܡܐ ܕܫܢܬܐ ܕ615 ܕܟܡ ܥܒܕ ܠܗ ܬܘܡܣ ܚܪܩܠܝܐ، ܕܝܠܗ ܟܒܝܪܐ ܐܠܨܝܬܐ ܬܐ ܝܘܠܦܢܐ ܕܠܫܢܐ ܒܝܬ ܒܘ ܥܕܢܐ ܡܫܪܐ ܗܘܐ ܠܗ ܓܒܢ، ܓܒ ܕܒܒܘ̈ܬܢ، ܕܡܬܪܓܡܝ ܗܘܘ ܠܐ ܒܣ ܬܘܪܓܡܐ، ܠܐ ܒܠ ܬܘܪܓܡܐ ܥܡ ܕܚܝܪܐ ܒܐܢܝ ܣܪܝܛܬ̈ܐ ܐܚܪ̈ܢܐ ܒܠܫܢܐ ܝܘܢܝܐ ܝܢ ܒܣܘܪܝܝܐ، ܬܕ ܗܘܐ ܠܢ ܐܝܟ مقارنة. مقارنة، ܕܗܘܐ ܒܢ ܕܚܙܚ ܒܚܕ ܥܝܢܐ ܡܐ ܐܝܬܢ ܒܠܫܢ̈ܐ ܐܚܪ̈ܢܐ. ܦܐ ܟܒܝܪܐ، ܝܥܢܝ، ܐܠܨܝܬܐ ܗܘܐ ܕܗܘܐ ܠܢ ܚܕ ܫܘܪܪܐ ܕܐܕ مخطوطة، تحقيق ܛܠܘ، ܒܝܕ ܐܝܬܢ ܚܕܟܡܐ ܦܘܠܚܢ̈ܐ ܐܠܗ، ܠܐ ܝܠܗ ܟܒܝܪ̈ܐ، ܠܣܪܝܛܬ̈ܐ ܕܝܠܗ ܓܘ ܕVatican ܝܢ ܓܘ ܕغير ܐܬܪ̈ܘܬܐ. ܐܕܝܘܡ ܝܘܡܐ ܒܕ ܐܛܪܘܚܐ ܕدكتوراه ܕܪܐ ܠܢ ܚܕ ܐܣܐ ܩܕܡܝܐ، أساس أولي، ܬܐ دراسات نقدية ܓܘ ܕܡܦܩܬܐ ܚܪܩܠܝܬܐ. ܪܒܐ ܨܦܝܝ ܐܒܘܢܐ، ܒܣܡܐ ܓܢܬ ܡܩܠܣܘܬܘܟ ܘܒܛܠܒܚ ܡܢܬܝܬܐ ܐܡܝܢܬܐ ܒܐܗܐ ܚܩܠܐ ܒܡܐ ܕܝܠܗ ܒܝܘܬܪܢܐ ܘܗܢܝܢܐ ܕܡܗܝܡܢ̈ܐ ܘܕܥܕܬܐ. ܐܒܘܢܐ، ܝܗܒܬ ܠܢ ܚܕ ܡܢܗܪܬܐ ܐܚܪܬܐ ܒܗܣ، ܝܥܢܝ، ܪܒܢܘܬܐ ܓܘܢܐܝܬ، ܝܥܢܝ، ܠܐ ܝܠܗ ܢܝܫܐ ܕܫܘܐܠܐ ܕܒܘܩܪܐ ܪܒܢܘܬܐ ܐܢܛܘܢܝܬܐ ܗܘܪܡܙܝܬܐ، ܐܝ ܒܐܬܚ ܠܗ، ܐܝܢܐ ܪܒܢܘܬܐ ܐܝܟ رهبنة ܓܘܢܐܝܬ، ܡܘܕܝ ܝܠܗ متطلبات ܕܝܗ، ܡܘܕܝ ܝܠܗ ܣܢܝܩܘܝܬ̈ܐ ܕܝܗ، ܡܘܕܝ ܝܠܗ ܦܘܪܫܘܢܝܐ، ܝܥܢܝ الفارق ܒܝܠܗ ܘܒܝܠ، ܝܥܢܝ، ܟܗܢܘܬܐ ܟܝܢܝܬܐ، ܝܥܢܝ فارق بين ܪܒܢܐ وبين ܚܕ ܟܗܢܐ ܟܝܢܝܐ. ܪܒܢܘܬܐ ܝܢ ܕܝܪܝܘܬܐ ܝܠܗ ܚܝܐ ܕܐܢܫ̈ܐ ܕܟܦܫܝ ܠܚܕܕܐ ܒܚܕ ܕܘܟܬܐ، ܕܚܝܝ ܚܝܘܬܐ ܕܝܗܝ ܡܕܟܝܘܬܐ ܘܨܦܝܘܬܐ ܘܨܠܘܬܐ ܘܫܘܠܐ ܕܐܝܕܐ. ܡܫܪܐ ܠܗܝ ܒܢܝ̈ ܩܝܡܐ ܐܘ بنات ܩܝܡܐ، أبناء وبنات العهد، أنه ܕܚܕܡܝ ܗܘܘ ܠܗ ܥܕܬܐ، ܡܩܪܝ ܗܘܘ ܬܫܡܫܬܐ ܘܡܨܠܝ ܗܘܘ ܘܚܝܝ ܗܘܘ ܦܪܕܝܣܐ ܐܠ ܕܐܪܥܐ. ܗܕܟ، ܒܝܘܡܬ̈ܐ ܩܕܡܝ̈ܐ، ܫܕ ܐܡܪܚ ܫܢ̈ܐ ܩܕܡܝ̈ܐ ܕܡܫܝܚܝܬܘܬܐ، ܒܬܪ ܕܬܠܡܝ̈ܕܐ، ܐܝܬ ܗܘܐ ܟܒܝܪܐ ܕܪܩܘܒܠܝܬ̈ܐ، اضطهادات ܬܐ ܡܫܝܚܝ̈ܐ ܩܕܡܝ̈ܐ. ܕܪܐ ܕܐܪܒܥܐ، ܒܫܪܝܬܐ ܕܕܪܐ ܕܐܪܒܥܐ ܡܢ ܡܛܐ ܠܗ ܠܢܝܚܘܬܐ ܘܫܠܡܐ ܘܦܝܫ ܠܗ ܗܝܡܢܘܬܐ ܕܡܘܠܟܢܐ، ܐܕ ܢܝܚܘܬܐ ܩܪܐ ܠܗ ܠܐܢܫ̈ܐ ܕܚܙܝ ܚܕ ܐܘܪܚܐ ܕܚܝܝ ܠܗ ܡܫܝܚܝܬܘܬܐ ܕܝܗܝ ܘܗܝܡܢܘܬܐ ܕܝܗܝ، ܐܝܡܢ ܕܪܝ ܠܓܢܝܗܝ ܚܕܟܡܐ ܐܣܘܪ̈ܐ ܕܗܘܝ ܐܣܝܪ̈ܐ ܒܓܘܝܗܝ. ܗܕܟ، ܐܢ ܕܪܩܘܒܠܝܬ̈ܐ، اضطهادات ܕܐܝܬ ܗܘܐ ܙܠܗܝ، ܦܐ ܗܘܐ ܠܗܝ ܒܚܝܐ ܒܢܝܚܘܬܐ. ܦܐ ܥܒܕ ܠܗܝ ܬܐ ܓܢܝܗܝ ܚܕܟܡܐ ܚܝ̈ܐ ܒܘܫ، ܒܫܩܠܝ ܠܓܢܝܗܝ ܕܗܘܝ ܐܣܝܪ̈ܐ ܒܚܕܟܡܐ ܩܢܘܢ̈ܐ ܕܠܐ ܚܝܝ ܒܦܫܝܛܘܬܐ ܗܝܡܢܘܬܐ ܕܝܗܝ ܡܫܝܚܝܬܐ. ܦܐ ܐܢ ܩܢܘܢ̈ܐ ܕܝܗܝ ܡܐ ܗܘܐ ܠܗܝ؟ أنه ܕܪܝ ܠܓܢܝܗܝ ܢܕܪ̈ܐ. ܘܢܕܪ̈ܐ ܝܗܘܘ ܡܫܬܡܥܢܘܬܐ، طاعة، ܘܢܟܦܘܬܐ، العفة، ܘܡܣܟܢܘܬܐ، الفقر. ܐܢܐ ܢܕܪ̈ܐ أكيد، تزهد ܐܡܪܚ ܠܗ. تزهد أو الفقر. ܟܠ ܐܢ ܢܕܪ̈ܐ ܘܐܝܬ ܗܘܐ ܚܕܟܡܐ ܟܢܘܫܝ̈ܐ ܐܚܪ̈ܢܐ ܕܪܐ ܠܗܝ ܠܓܢܝܗܝ ܒܘܫ ܡܢ ܐܢ ܬܠܬܐ ܢܕܪ̈ܐ. ܒܣ ܐܢ ܬܠܬܐ ܕܝܠܗܝ ܝܕܝܥܐ ܒܟܠܝܗܝ ܕܝܪܝܘܬܐ ܕܝܕܥܚ ܠܗ، ܐܢ ܬܠܬܐ ܝܠܗܝ ܐܢܢܩܝ̈ܐ، ܐܠܨܝ̈ܐ ܒܓܘ ܕܚܝ̈ܐ ܕܕܝܪܝܘܬܐ. ܦܐ ܗܕܟ ܡܫܘܪܐ ܠܗ ܚܝ̈ܐ ܕܕܝܪܝܘܬܐ ܐܝܬ ܒܓܘܗ ܟܒܝܪܐ ܫܘܚܠܦ̈ܐ. ܐܝܬܢ ܕܝܪܝܘܬܐ ܕܟܦܫܝ ܠܚܕܕܐ، حياة جماعية ܟܗܘܝ. ܐܝ ܫܘܚܠܦ̈ܐ ܝܥܢܝ ܡܥܢܝܐ ܕܡܩܠܣܘܬܘܟ ܐܕܫ̈ܐ، أنواع، ܐܕܫ̈ܐ، أنواع ܕܪܒܢܘܬܐ، ܕܝܪܝܘܬܐ. أكيد. ܗܕܟ ܝܠܗ أنه ܚܕܟܡܐ ܕܚܝܝ ܒܚܕܕܐ، ܐܢܐ ܝܡܪܚ ܠܗ ܕܝܪܝܘܬܐ ܡܢ ܕܝܪܐ، ܟܗܘܝ جميع ܠܚܕܕܐ. ܐܝܬܢ ܐܢܝ ܕܟܗܘܝ ܚܒܝܫܝ̈ܐ، حبساء، ܐܢܝ ܕܟܚܝܝ ܬܐ ܓܢܝܗܝ ܒܓܦܦ̈ܐ، ܒܛܘܪ̈ܢܐ، ܝܥܢܝ رحوق ܡܢ ܥܠܡܐ. ܘܐܝܬܢ ܟܒܝܪܐ ܐܕܫ̈ܐ ܡܢ ܪܒܢܘܬܐ. ܪܒܐ ܨܦܝܝ. ܐܒܘܢܐ، ܐܢ ܝܗܒܬ ܠܝ ܦܣܣܐ ܐܢܐ ܒܥܝܢ ܟܠܢ ܟܣ ܕܐܘܐ ܢܘܩܙܐ ܕܚܒܝܫ̈ܐ. ܝܥܢܝ ܐܝܬܢ ܚܕ ܪܥܝܢܐ اللي يحبسون نفسهم، ܝܢ ܐܡܪܚ ܠܗ يعزلون نفسهم ܓܘ ܚܕ ܓܦܐ، ܓܘ ܚܕ ܕܝܪܐ. ܐܝܬ ܚܕ ܪܥܝܢܐ ܓܘ ܟܢܫܐ ܕܡܗܝܡܢ̈ܐ، ܘܐܢܐ ܦܪܨܘܦܐܝܬ ܝܥܢܝ ܣܙܓܘܪܐ ܝܘܢ ܡܢ ܕܐܘܐ ܪܥܝܢܐ، إنه ܡܫܝܚܘܬܐ مقياس ܕعفة ܘܛܒܘܬܐ، ܛܒܬܐ وتزهد، ܠܐ ܝܠܗ إنه ܐܢܐ ܒܚܘܫܢ ܓܢܝ ܘܚܝܢ ܠܚܘܕܝ، ܠܐ ܚܒܛܢ ܒܐܢܫ̈ܐ ܩܕ ܠܐ ܚܛܢ. ܠܐ، ܐܢܐ ܚܫܒܢ ܒܪܢܫܐ ܐܦܢ ܗܘܐ ܟܐܢܐ ܘܠܐ ܕܚܒܛ ܒܐܢܫ̈ܐ، ܒܟܠ ܐܕܫ̈ܐ ܕܐܢܫ̈ܐ، ܒܟܠ أنواع ܕܐܢܫ̈ܐ، ܐܢ ܛܒ̈ܐ ܘܐܢ ܠܐ ܛܒ̈ܐ، ܘܡܚܡܐ ܠܓܢܗ ܕܝܗ ܡܢ ܚܛܝܬܐ، ܠܐ ܒܠ ܡܫܚܕ ܩܐ ܕܐܢܝ ܐܢܫ̈ܐ ܐܚܪ̈ܢܐ. ܘܐܗܐ ܝܠܗ ܛܘܦܣܐ ܕܡܪܢ ܝܫܘܥ ܡܫܝܚܐ ܒܓܢܗ، ܗܘ ܟܐ ܚܕܪ ܗܘܐ ܓܘ ܐܢܫ̈ܐ، ܟܐ ܐܙܠ ܗܘܐ ܓܒܐ ܕܡܣܟܢ̈ܐ ܘܓܒܐ ܕܦܩܝܪ̈ܐ ܘܐܦ ܓܒܐ ܕܚܛܝ̈ܐ، ܡܠܦ ܗܘܐ ܠܗܘܢ ܘܩܪܐ ܗܘܐ ܠܗܘܢ ܠܬܝܒܘܬܐ. ܝܥܢܝ ܠܐ ܝܠܗ ܐܢܐ ܩܕ ܗܘܢ ܚܕ ܐܢܫܐ ܛܒܐ ܘܠܐ ܗܘܐ ܠܝ ܚܛܝܬܐ ܓܪܓ ܗܘܢ ܒܚܘܕܝ ܒܚܝܐ ܒܚܕ ܕܘܟܬܐ. ܐܢܐ ܚܫܒܢ ܝܥܢܝ ܐܘܐ ܠܐ ܝܠܗ ܚܕ مقياس ܟܐܢܐ عادل، ܘܐܝܐ ܐܦ ܗܪ ܕܗܝ ܥܕܢܐ ܠܐ ܝܠܗ ܡܒܨܪܬܐ ܡܢ ܐܝܩܪܐ ܕܪܒܢܘܬܐ، ܝܠܗ ܚܕ ܕܒܚܬܐ ܪܒܐ ܡܝܩܪܬܐ ܘܪܒܐ ܦܪܝܫܬܐ، ܝܥܢܝ ܒܫܩܠܚ ܠܗ ܫܠܡܐ ܐܚܢܢ ܡܗܝܡܢ̈ܐ ܟܝܢܝ̈ܐ. ܬܪܘܨܐ ܝܠܗ ܡܚܟܝܬܘܟ، ܪܒܢܘܬܐ ܝܠܗ ܒܫܩܠܐ ܡܢ ܡܬܠܐ ܕܚܝ̈ܐ ܕܡܪܢ ܝܫܘܥ ܡܫܝܚܐ ܘܟܠ ܝܘܠܦܢ̈ܐ ܕܝܗ ܘܒܥܒܕܐ ܠܗ ܡܬܓܫܡܢܘܬܐ، تجسيد، ܓܘ ܚܝ̈ܐ ܕܝܗܝ. ܘܡܪܢ ܦܦܐ ܝܐܡܪ، ܦܦܐ ܦܪܢܣܝܣ ܝܐܡܪ إنه ܫܝܒܢܐ ܝܢ ܪܥܝܐ ܛܒܐ، ܒܫܩܠܘܟ ܡܢܗ ܪܝܚܐ ܕܥܪ̈ܒܐ. ܒܥܝ ܕܗܘܐ ܚܒܝܛܐ ܒܓܘ ܕܥܪ̈ܒܐ. ܐܝܐ ܝܠܗ ܡܥܢܝܐ ܕܚܝ̈ܐ ܕܪܒܢܘܬܐ. ܚܝ̈ܐ ܕܪܒܢܘܬܐ، ܐܢܝ ܗܘܝ ܓܘ ܥܠܡܐ ܬܐ ܥܠܡܐ. ܒܗܘܝ ܓܘ ܥܠܡܐ ܬܐ ܥܠܡܐ. ܓܪܓ ܗܘܝ ܒܝܢܬܝܗܝ، ܦܠܚܝ ܡܢܝܗܝ، ܚܕܡܝ ܠܗܝ، ܝܗܒܝ ܠܗܝ ܚܕ ܡܬܠܐ ܛܒܐ، ܕܐܟܝ ܝܠܗܝ ܚܝ̈ܐ ܕܡܫܝܚܝܬܘܬܐ ܕܬܪܘܨܐ، ܐܢܫܐ ܕܕܒܚ ܠܗ ܓܢܗ ܘܗܘ ܦܨܝܚܐ. ܪܒܢ ܕܠܐ ܝܠܗ ܦܨܝܚܐ، ܝܠܗ ܪܒܢ ܡܝܬܐ ܝܐܡܪܚ ܠܗ. ܗܕܟ ܝܠܗ. ܓܪܓ ܗܘ ܦܨܝܚܐ ܒܟܠ ܝܘܡܐ. ܪܓܫܐ ܒܚܕ ܫܠܡܐ ܓܘܝܐ، سلام داخلي. ܗܕܟ. ܓܘ ܓܢܗ ܕܝܗ. ܗܕܟ ܝܠܗ ܬܪܘܨܐ. ܫܠܡܐ ܕܐܡܝܪܗ ܡܪܢ ܐܢܐ ܫܠܡܐ ܒܝܗܒܢܟ، ܠܐ ܐܝܟ ܩܡ ܝܗܒܠ ܠܘܟܘܢ ܥܠܡܐ ܫܠܡܐ ܕܝܠܗ. ܫܠܡܐ ܕܡܪܢ، أكيد. فܡܢ ܗܕܟ ܓܘ ܚܝ̈ܐ ܕܪܒܢܘܬܐ ܚܒܝܫܝܐ ܝܠܗ ܐܢܝ ܪܒܢ̈ܐ ܒܬܪ ܫܢ̈ܐ ܡܢ ܚܝ̈ܐ ܕܕܝܪܝܘܬܐ، ܘܠܬܐ ܕܡܬܠܐ ܛܒܐ ܬܐ ܐܚܘܢܘ̈ܬܐ ܪܒܢ̈ܐ ܘܬܐ ܐܢܫ̈ܐ ܡܗܝܡܢ̈ܐ ܕܐܬܝ ܠܕܝܪܐ، ܦܪܫ ܠܗ ܓܢܗ ܡܢ ܕܐܟܐ ܘܡܢ ܐܕܥܐ ܕܐܢܐ، أنه ܕܚܝܐ ܚܝ̈ܐ ܫܡܝܢ̈ܐ ܐܠܐ ܕܐܪܥܐ. ܠܐ ܝܠܗ ܒܕܝܠܗ ܒܥܪܩܐ ܡܢ ܥܠܡܐ، ܡܢ ܙܕܘܥܬܐ ܡܢ ܥܠܡܐ، ܐܘ ܙܕܘܥܬܐ ܕܠܐ ܢܦܠ ܒܚܛܝܬܐ. ولكن ܗܕܟ ܕܡܫܪܐ ܚܝ̈ܐ ܫܡܝܢ̈ܐ ܡܢ ܕܐܪܥܐ. ܓܒܘܝܐ ܝܠܗ ܚܕ ܐܘܪܚܐ ܡܢ ܐܘܪ̈ܚܬܐ ܕܓܫܡܢܬܐ ܕܗܝܡܢܘܬܐ. ܗܕܟ ܝܠܗ. ܘܐܗܘ ܒܗܘܐ ܓܘ ܕܝܪܐ ܚܕ ܪܒܢ ܚܒܝܫܝܐ ܠܬܡܐ ܒܩܠܝܬܐ، ܬܝܒܐ ܟܠ ܚܝܘ، ܟܠ ܝܘܡܐ ܕܝܗ ܟܗܘܐ ܒܨܠܘܬܐ ܬܐ ܕܝܪܐ ܕܝܗ ܘܬܐ ܟܢܫܐ ܡܗܝܡܢܐ. ܠܐ، ܐܚܢܝ ܟܠܢ ܝܘܚ ܣܢܝܩܐ ܕܚܕܟܡܐ ܕܡܨܠܝ ܒܕܠ ܐܘܚܕܕܐ. ܒܠܟܐ ܕܪܒܢ̈ܐ ܕܝܠܗ ܒܠܝܓܐ ܒܚܕܡܬܐ ܕܪܥܝܘܬܐ ܝܢ ܕܡܠܦܬܐ ܝܢ ܟܒܝܪܐ ܫܘܠܢ̈ܐ ܐܝܬܢ ܬܐ ܪܒܢ̈ܐ ܕܦܠܚܝ ܠܗ ܓܘ ܐܕܝܘܡ ܝܘܡܐ، ܝܘܚ ܣܢܝܩܐ ܠܐܢܫ̈ܐ ܡܨܠܝܢ̈ܐ. ܗܕܟ ܝܠܗ. فܐܢ ܗܘܐ ܠܢ ܚܕܟܡܐ ܡܨܠܝܢ̈ܐ، ܐܢܝ ܒܐܪܝ ܠܚܨܢ ܓܘ ܨܠܘܬܐ، ܘܐܚܢܝ ܒܐܪܘ ܚܨܐ ܕܥܡܐ ܕܝܢ ܘܐܬܪܐ ܕܝܢ ܒܓܘ ܕܫܘܠܢ̈ܐ ܕܝܢ، ܐܢ ܡܪܕܘܬܢܝܐ ܐܢ ܥܕܬܢܝܐ. ܐܡܝܢ. فܐܢܝ ܪܒܢ̈ܐ ܚܒܝܫܝ̈ܐ ܐܚܢܝ ܝܘܚ ܣܢܝܩܐ ܠܝܗܝ. ܐܕܝܘܡ ܠܝܬܢ ܚܒܝܫܝ̈ܐ ܓܘ ܕܝܪܝܘܬܐ ܕܝܢ، ولكن ܒغير ܕܝܪ̈ܘܬܐ ܐܝܬܢ ܚܒܝܫܝ̈ܐ. ܘܐܢܝ ܐܚܢܝ ܟܪܥܫܘܚ ܕܝܗܒܝ ܠܢ ܚܝܠܐ ܒܝܕ ܨܠܘܬܝܗܝ ܓܕܒܩܐ ܚܨܢ. ܪܒܐ ܨܦܝܝ. ܡܛܐ ܠܗ ܬܚܡܢܬܐ ܐܒܘܢܐ، ܝܗܘܐ ܚܕ ܡܢܗܪܬܐ ܪܒܐ ܒܣܝܡܬܐ، ܝܠܗ ܚܕ ܣܘܕܐ ܪܒܐ ܒܣܝܡܐ. ܡܩܠܣܘܬܘܟ ܐܝܟ ܪܫܐ ܓܘܢܝܐ ܕܪܒܢܘܬܐ ܐܢܛܘܢܝܬܐ ܗܘܪܡܙܝܬܐ ܕܥܕܬܐ ܟܠܕܝܬܐ ܒܥܝܪܩ. ܚܕ ܡܢܗܪܬܐ ܒܘܬ ܕܐܝܐ ܪܒܢܘܬܐ، ܝܥܢܝ ܐܦܢ ܟܪܝܘܬܐ، ܕܐܟܝ ܫܘܪܝܐ ܕܝܗ، ܫܬܐܣܬܐ ܕܝܗ، ܘܐܢܐ ܚܘܦܛ̈ܐ ܪ̈ܫܝܐ، ܝܥܢܝ أبرز نشاطات ܕܐܗܐ ܪܒܢܘܬܐ. ܪܒܢܘܬܐ ܕܝܢ ܗܘܠܗ ܩܝܡܬܐ ܐܠ ܬܫܥܝܬܐ ܕܪܒܢܘܬܐ ܒܥܕܬܐ ܕܡܕܢܚܐ ܐܝ ܩܕܡܝܬܐ. ܚܝ̈ܐ ܕܪܒܢܘܬܐ ܘܕܝܪܝܘܬܐ ܡܫܘܪܐ ܠܗܝ ܒܦܠܓܐ ܕܕܪܐ ܕ7، ܒܫܢܬܐ ܕ642 ܡܢ ܐܬܐ ܠܗ ܪܒܢ ܗܘܪܡܙ ܦܪܣܝܐ، ܕܝܗܘܐ ܒܐܘܪܚܐ ܒܐܙܠܐ ܬܐ ܐܘܪܫܠܡ، ܟܠܐ ܠܗ ܒܐܘܪܚܐ ܛܘܪܐ ܕܐܠܩܘܫ، ܥܒܕ ܠܗ ܛܠܗ ܚܕܐ ܩܠܝܬܐ ܘܡܫܘܪܐ ܠܗ ܚܝ̈ܐ ܕܕܝܪܝܘܬܐ ܠܬܡܐ. ܕܐܢ ܕܝܠܗ ܕܝܪܐ ܕܪܒܢ ܕܝܪܐ ܕܪܒܢ ܗܘܪܡܙ ܓܘ ܐܠܩܘܫ، ܒܛܘܪܐ ܕܐܠܩܘܫ. ܘܟܦܝܫ ܠܗ ܚܕܪ̈ܘܢܐ ܪܒܢ̈ܐ ܘܦܝܫ ܠܗ ܪܒܢܘܬܐ ܕܡܡܛܐ ܠܗ ܐܓܪܬܐ ܕܡܫܝܚܝܬܘܬܐ ܗܠ ܨܝܢ. ܪܒܢ̈ܐ ܕܝܪܐ ܕܪܒܢ ܗܘܪܡܙ ܐܢܝ ܡܡܛܐ ܠܗ ܡܫܝܚܝܬܘܬܐ ܠܬܡܐ ܓܘ ܗܢܕܘ. ܘܟܒܝܪܐ ܐܝܬܢ ܬܫܥܝܬܐ ܒܚܙܘ ܒܟܬܒܢ̈ܐ، ܪܒܢ̈ܐ ܕܪܒܢ ܗܘܪܡܙ ܐܝܟܐ ܡܛܐ ܗܘܐ ܠܗܝ. ܐܕ ܪܒܢܘܬܐ ܦܠܚ ܗܘܐ ܠܗ ܟܒܝܪܐ ܬܐ ܥܕܬܐ ܕܡܕܢܚܐ. ܘܦܠܓܘܬܐ ܕܕܪܐ ܕ16 ܒ1553، ܪܫܐ ܕܕܝܪܐ ܝܘܚܢܢ ܣܘܠܩܐ، ܐܗܘ ܙܠ ܠܗ ܠܪܗܘܡܝܐ ܘܦܝܫ ܠܗ ܦܛܪܝܪܟܐ ܕܡܚܘܝܕ ܠܗ ܥܕܬܐ ܕܡܕܢܚܐ ܥܡ ܕܪܗܘܡܝܐ ܘܡܫܘܪܐ ܠܗ ܥܕܬܐ ܩܬܘܠܝܩܝܬܐ ܓܘ ܐܬܪܐ ܕܒܝܬ ܢܗܪܝܢ. ܬܡܐ ܘܗܕܟ ܒܬܪ ܫܢ̈ܐ ܡܢ ܦܘܠܓܐ ܕܒܪܐ ܠܗ ܓܘ ܥܕܬܐ ܕܝܢ ܘܦܝܫ ܠܗ ܛܠܢ ܬܠܬܐ ܫܫܠܬܐ ܕܦܛܪܝܪܟܐ، سلاسل پطريركية. ܦܠܓܐ ܕܕܪܐ ܕ18 ܗܕܟ، ܕܝܪܐ ܕܪܒܢ ܗܘܪܡܙܕ ܣܦܩ ܗܘܐ ܠܗ ܡܢ ܪ̈ܒܢܐ، ܦܝܫ ܗܘܐ ܠܗ ܬܪܝ ܪ̈ܒܢܐ ܘܘܠܕ ܐܢܝ ܗܡܢ ܡܝܬ ܗܘܐ ܠܗܝ. ܕܝܪܐ ܕܪܒܢ ܗܘܪܡܙܕ ܠܝܬ ܗܘܐ ܒܟܘܚܐ، ܘܐܝܬ ܗܘܐ ܠܢ ܬܠܬܐ ܫܫܠܝܬ̈ܐ ܡܐܟ ܕܐܡܝܪܢ ܓܘ ܕܝܪ ܒܟܪ ܘܓܘ ܡܘܨܠ ܘܓܘ ܕܩܘܕܫܢܘܣ، ܣܠܡܣ. ܦܐ ܐܬܐ ܠܗ ܚܕ ܓܒܪܐ ܡܢ ܡܪܕܝܢ، ܫܡܗ ܓܒܪܝܐܝܠ ܕܢܒܘ، ܒܬܪ ܡܐ ܕܟܡ ܕܒܚ ܠܗ ܓܢܗ ܕܦܐܫ ܪܒܢ ܘܢܣܚ ܘܫܩܠ ܠܗ ܢܕܪܐ ܠܓܢܗ ܕܦܐܫ ܪܒܢ، ܘܙܠ ܠܗ ܠܠܒܢܢ ܬܡܐ ܬܕ ܩܪܐ ܒܘܬ ܚܝܐ ܕܪܒܢܘܬܐ، ܐܡܝܪܗ ܛܠܗ ܪܒܢܐ ܐܢܛܘܢܝܐ ܕܡܪܘܢܝܐ. ܐܡܝܪܗ ܛܠܗ ܐܝܬ ܕܐܝܐ ܥܕܬܐ ܡܚܘܝܕܬܐ ܝܘܬ، ܩܝ ܠܐ ܕܥܪܬ ܠܐܬܪܐ ܕܝܘܟ ܘܕܝܪܐ ܕܪܒܢ ܗܘܪܡܙܕ ܬܫܥܝܬܢܝܐ ܕܝܠܗ ܟܠܝܗܝ ܐܢܫ̈ܐ ܝܕܥܝ ܠܗ، ܡܚܕܬܬ ܚܝܐ ܕܕܝܪܝܘܬܐ ܓܘ ܥܕܬܐ ܕܝܘܟ. ܡܢ ܬܡܐ، ܒܬܪ ܡܐ ܕܦܪܩ ܗܘܐ ܠܗ ܡܢ ܡܕܫܢܢܘܬܐ، الابتداء، ܐܬܐ ܠܗ ܠܐܠܩܘܫ ܘܛܠܒ ܠܗ ܦܣܣܐ ܬܕ ܦܬܚ ܠܗ ܕܝܪܐ. ܐܝܬ ܗܘܐ ܕܪܩܘܒܠܝܬ̈ܐ ܟܒܝܪ̈ܐ، ܬܕ ܝܗܒܝ ܗܘܐ ܠܕܝܪܐ ܓܗܐ ܐܚܪܬܐ ܬܐ ܚܕ ܪܒܢ ܚܕܬܐ، ܟܒ ܡܫܪܐ ܚܝܐ ܕܕܝܪܝܘܬܐ. ܐܠܐ ܗܘ ܗܘܐ ܟܒܝܪܐ ܡܗܝܡܢܐ ܒܩܪܝܬܐ، ܘܟܡ ܝܗܒܝ ܠܗ ܩܕܝܠܢܐ ܕܕܝܪܐ ܒܫܢܬܐ ܕ1808، ܟܡ ܦܬܚ ܠܗ ܕܝܪܐ ܡܒܝܪܫ، ܡܚܘܕܬ ܠܗ ܚܝܐ ܕܝܪܝܘܬܐ ܓܘ ܥܕܬܐ ܕܡܕܢܚܐ، ܘܡܫܘܬܐܣ ܠܗ ܕܝܪܝܘܬܐ ܕܝܢ ܕܝܠܗ ܩܪܝܬܐ ܐܢܛܘܢܝܬܐ ܗܘܪܡܙܕܝܬܐ ܟܠܕܝܬܐ. ܐܢܛܘܢܝܬܐ ܒܫܡܐ ܕܡܪܝ ܐܢܛܘܢܝܘܣ. ܐܢܛܘܢܝܘܣ ܪܒܢܐ ܕܝܗܘܐ ܡܢ ܕܪܐ ܕܐܪܒܥܐ. نعم، ܕܡܨܪܝܢ. ܒܒܐ ܕܪܒܢܐ، ܒܒܐ ܕܪܒܢܐ، ܒܒܐ ܕܕܝܪ̈ܝܐ ܟܠܗܝ ܓܘ ܡܨܪܝܢ. ܘܐܢܛܘܢܝܐ ܕܠܒܢܢ، لأن ܐܢܝ ܘܠܐ ܛܠܢ ܩܢܘܢܐ ܕܝܗܝ ܕܡܫܪܐ ܠܗ ܓܒܪܝܐܝܠ ܕܢܒܘ ܡܢܝܗܝ، ܦܐ ܐܕ تقليد رهباني ܝܡܪܘܚ، ܐܢܛܘܢܝ، ܐܚܢܝ ܟܠܢ ܐܢܛܘܢܝ̈ܐ ܝܘܚ، ܒܣ ܫܡܐ ܕܒܒܐ ܕܪܒܢܐ. ܘܗܘܪܡܙܕܝܬܐ ܒܝܬ ܕܝܪܐ ܕܪܒܢ ܗܘܪܡܙܕ، ܫܘܦܐ ܕܝܘܚ ܩܝܡܐ ܒܓܘܗ ܝܠܗ ܕܪܒܢ ܗܘܪܡܙܕ، ܘܬܫܥܝܬܐ ܕܥܕܬܐ ܕܝܢ ܕܡܕܢܚܐ ܗܘܠܗ ܩܝܡܬܐ ܠܕܝܪܐ ܕܪܒܢ ܗܘܪܡܙܕ، ܘܟܠ ܐܢ ܫܘܠܢ̈ܐ ܕܥܒܕ ܠܗ ܬܐ ܥܕܬܐ ܕܝܢ، ܘܬܫܡܫܬܐ ܕܩܡ ܠܗ ܪܒܢܐ ܕܕܝܪܐ ܬܐ ܥܕܬܢ، ܦܫܩܠ ܠܢ ܫܘܗܪܐ ܒܓܘ ܕܐܢܛܘܢܝܬܐ ܘܗܘܪܡܙܕܝܬܐ ܘܟܠܕܝܬܐ ܒܝܬ ܠܢ ܥܕܬܐ ܚܕܬܐ ܕܡܚܘܝܕܬܐ ܡܢ ܪܗܘܡܝܐ ܦܝܫ ܠܗ ܩܪܝܬܐ ܒܝܬ ܫܡܐ. ܦܐ ܓܒܪܝܐܝܠ ܕܢܒܘ ܐܡܝܪܗ ܐܚܢܝ ܕܐܝܐ ܥܕܬܐ ܝܘܚ. ܒܝܬ ܪܒܢܐ ܕܪܒܢ ܗܘܪܡܙܕ ܗܘܠܗ ܥܕܬܐ ܕܡܕܢܚܐ. ܩܡ ܠܐ ܦܐܫ ܗܘܐ ܦܘܪܫܘܢܝܐ ܒܝܢܬ ܦܘܥܐ ܕܝܗ. ܦܐ ܡܫܘܪܐ ܠܗ ܡܢ ܫܪܝܬܐ ܕܕܪܐ ܕ19، ܐܕܝܘܡ 200 ܘܚܕܟܡܐ ܫܢ̈ܐ ܝܘܚ ܪܒܢܐ. ܘܐܝܟ ܫܘܬܐܣܐ، ܪܒܝ ܦܚܠܬܐ، ܐܝܟ ܫܘܬܐܣܐ، ܐܝܟ ܚܕ ܡܢ ܫܘܬܐܣ̈ܐ ܕܥܕܬܐ، ܝܥܢܝ ܫܘܬܐܣ̈ܐ ܕܥܕܬܐ، نشاطات، ܡܘܕܝ ܝܠܗ ܚܘܦܛܐ ܕܝܘܟܘܢ؟ ܐܝܢ، ܐܚܢܝ ܕܝܪܝܘܬܐ ܕܝܢ ܐܝܬ ܠܗ ܨܠܘܬܐ ܘܥܡܠܐ. ܒܨܠܘܬܐ ܘܥܡܠܐ ܢܣܒܪ. ܝܥܢܝ ܨܠܘܬܐ ܕܟܡ ܨܠܘܚ ܠܗ ܕܝܠܗ ܨܠܘܬܐ ܕܝܢ ܛܟܣܝܬܐ ܕܒܒܘ̈ܬܢ، ܘܥܡܠܐ. ܥܡܠܐ ܒܩܕܡܝܬܐ ܝܗܘܐ ܫܘܠܐ ܕܐܝܕܐ، ܝܢ ܫܘܠܐ ܕܪܥܝܘܬܐ، ܝܙܠܝ ܗܘܘ ܠܬܫܡܫܬܐ ܕܥܕܬܐ ܕܝܢ، ܪܒܢܐ ܕܝܢ، ܝܙܠܝ ܗܘܘ ܠܟܠ ܕܘܟܢ̈ܐ، ܘܐܝܬ ܗܘܐ ܠܢ ܦܛܪܝܪܟܐ، ܘܐܝܬ ܗܘܐ ܠܢ ܐܦܣܩܘܦܐ ܡܢ ܪܒܢܘܬܐ ܕܝܢ، ܡܛܪܢܐ ܕܗܢܕܘܣܬܢ ܐܚܪܝܐ ܦܝܫ ܠܗ ܡܫܘܕܪܐ ܡܢ ܕܝܪܐ ܕܝܢ. ܦܐ ܫܘܠܐ ܕܝܢ ܗܘܐ ܫܘܠܐ ܕܐܝܕܐ، ܝܥܢܝ ܙܪܘܥܬܐ ܘܡܕܒܪܬܐ ܕܥܪ̈ܒܐ ܘܫܘܠܐ ܕܪܥܝܘܬܐ ܬܐ ܬܫܡܫܬܐ ܕܥܡܐ ܕܝܢ. ܐܕܝܘܡ ܫܘܠܐ ܡܫܘܚܠܦ ܠܗ، لأن ܙܒܢܐ ܡܫܘܚܠܦ ܠܗ. ܐܢܐ ܡܢܕܝܢ̈ܐ ܬܪܝܢ̈ܐ ܝܠܗܝ، ثانوية ܝܠܗܝ، ܫܘܠܐ ܕܗܘ ܙܒܢܐ ܚܕ ܫܘܠܐ ܝܗܘܐ، ܫܘܠܐ ܕܐܕܝܘܡ ܚܕ ܫܘܠܐ ܐܚܪܢܐ ܝܠܗ. ܡܐ ܝܠܗ ܣܢܝܩܬܐ ܥܕܬܢ، ܡܐ ܝܠܗ ܣܢܝܩܐ ܐܢܫ̈ܐ ܕܝܢ، ܗܘ لازم ܝܗܒܚ ܚܕ ܚܕܡܬܐ ܛܠܝܗܝ، ܝܢ ܚܕ ܬܫܡܫܬܐ. ܐܕܝܘܡ ܝܘܚ ܩܪܝܐ ܬܕ ܡܠܦܚ ܒܘܫ ܟܒܝܪܐ. ܡܠܦܢܘܬܐ، ܡܩܪܝܬܐ، ܩܪܚ ܓܗܐ ܩܕܡܝܬܐ، ܘܬܕ ܗܘܝ ܒܢ ܡܩܪܚ. ܬܕ ܝܗܒܚ ܚܕ ܡܢܕܝ ܗܘ ܦܪܝܫܐ، ܠܐ ܡܘܚ ܕܐܝܓܗ، ܝܥܢܝ ܒܩܕܡܝܬܐ ܝܡܪܝ ܪܒܢ ܫܚܝܡܐ ܝܢ ܦܫܝܛܐ، ܚܕ ܨܠܘܬܐ ܡܨܠܐ ܠܢ ܘܒܣ. ܠܐ، ܐܕܝܘܡ ܡܨܠܘܚ ܐܝ ܠܚܕ ܒܠܐ ܝܠܗ، ܐܝܐ ܚܕ ܡܢ ܘܠܝܬܐ ܕܝܢ ܝܠܗ. ܠܟܢ ܫܘܠܐ ܕܝܢ ܕܗܘ ܒܝܢܬ ܥܡܐ ܒܦܪܝܫܘܬܐ ܘܓܗܐ ܩܕܡܝܬܐ ܝܠܗ ܝܘܠܦܢܐ. ܡܢܕܝ ܕܥܒܕ ܠܗ ܒܒܘ̈ܬܢ ܡܘܠܦ ܠܗܝ ܐܚܢܝ ܗܡܝܢ ܡܠܦܘܟ. ܡܢܕܝ ܕܐܝܬܠܢ ܡܢ ܝܘܪܬܢܐ ܕܦܝܫܠܗ ܗܘܝܠܗ ܛܠܢ ܡܢ ܒܒܘ̈ܬܢ ܢܛܪܚ ܠܗ. ܡܢ ܗܕܟ، ܐܢ ܝܕܥܝ ܐܢܫ̈ܐ ܕܝܠܗ ܒܚܙܝܐ ܠܢ، ܬܐ ܫܢ̈ܐ ܘܫܢ̈ܐ ܕܝܪܐ ܕܝܢ ܦܪܣܠܗ، ܟܒܝܪܐ ܟܬܒ̈ܢܐ، ܬܘܪܓܡܐ، ܝܢ ܫܘܪܪܐ، ܝܢ ܛܒܥܐ ܕܣܪܝܛܬܐ ܥܬܝܩܬܐ ܡܢ ܒܝܪܫ ܓܘ computer، ܘܐܝܬ ܗܘܐ ܠܢ ܡܓܠܬܐ ܕܪܒܢܘܬܐ، ܦܪܣܚ ܗܘܐ ܟܠ ܬܠܬܐ ܝܪ̈ܚܐ، ܦܠܛܐ ܗܘܐ ܡܓܠܬܐ ܬܐ ܐܢܫ̈ܐ ܕܝܢ، ܐܝܬ ܗܘܐ ܟܒܝܪܐ ܡܠܘܐܐ ܬܐ ܐܢܫ̈ܐ ܕܝܢ، ܦܝܕܢ ܟܬܒ̈ܢܐ، ܬܘܪܓܡܐ، ܡܠܦܬܐ ܝܥܒܕܚ ܗܘܐ ܟܒܝܪܐ دورات لغات، ܝܥܢܝ ܡܠܦܚ ܗܘܐ ܠܫܢܐ ܣܘܪܝܝܐ، ܠܫܢܐ ܦܪܢܣܝܐ، ܘܐܕܝܘܡ ܝܘܡܐ ܒܬܪ ܐܢܐ ܒܐܢܐ ܫܢ̈ܐ ܐܚܪ̈ܝܐ ܝܘܢ ܡܚܟܘܝܐ، ܘܠܐܕܝܘܡ ܝܘܡܐ ܐܚܢܝ ܟܐ ܦܪܣܚ ܟܬܒ̈ܢܐ، ܟܐ ܡܩܪܚ ܓܘ ܒܝܬ ܨܘܒܐ، ܐܝܬܠܢ ܪܒܢ ܕܟܐ ܦܠܚܝ ܐܠ social media، internet، ܐܢܐ ܝܠܗܝ ܫܒܝܠܐ ܚܕܬܐ ܕܓܪܓ ܐܚܢܝ ܫܩܠܚ ܠܗܝ ܒܐܝܕܐ، ܘܗܘܚ ܡܗܝܪ̈ܐ ܒܓܘܝܗܝ ܕܗܘܝ ܒܢ ܡܛܚ ܠܐܢܫ̈ܐ ܕܝܢ، ܐܦܢ ܕܝܠܗ ܬܝܒ ܒܬ̈ܐ ܕܝܗܝ. ܗܕܟ ܝܠܗ. ܐܡܪܚ ܠܗ مواكبة، مواكبة. تواصل. ܗܕܟ ܝܠܗ. نعم. ܪܒܐ ܨܦܝܝ، ܐܒܘܢܐ. ܩܐ ܕܐܝܐ ܓܘ ܕܐܘܐ ܣܗܡܐ، ܚܫ ܐܡܪܢ ܩܕܡܝܐ ܕܐܗܐ ܚܠܩܬܐ، ܝܗܘܐ ܚܕ ܣܘܕܐ ܒܣܝܡܐ، ܡܘܢܗܪܢ ܓܘܗ ܒܘܬ ܪܒܢܘܬܐ ܓܘܢܐܝܬ، ܒܘܬ ܪܒܢܘܬܐ ܐܢܛܘܢܝܬܐ ܐܪܡܙܝܬܐ ܕܝܠܢܐܝܬ. ܚܫܒܢ ܩܡ ܝܗܒܚ ܠܗ ܚܩܘܬܐ ܕܝܗ ܒܝܕ ܐܗܐ ܣܘܕܐ. ܡܘܡܛܐ ܠܢ ܚܕ ܨܘܪܬܐ ܓܠܝܬܐ ܩܐ ܚܙܝܢ̈ܢ ܚܒܝܒ̈ܐ. ܐܢ ܫܢܚ ܠܚܕ ܓܓܠܐ ܐܚܪܢܐ ܡܢ ܓܓܠ̈ܐ ܕܡܩܠܣܘܬܘܟ ܝܘܬ ܡܚܦܛܢܐ ܓܘܝܗܝ، ܐܝܟ ܛܘܦܣܐ، ܡܠܦܢܘܬܐ ܕܓܘ ܡܢܬܐ ܕܠܫܢܐ ܣܘܪܝܝܐ، ܓܘ ܟܠܝܬܐ ܕܬܪܒܝܬܐ، ܒܝܬ ܨܘܒܐ ܨܠܚ ܐܠܕܝܢ. ܐܚܟܝ ܒܬܪ ܚܕ ܡܢܝܚܬܐ ܟܪܝܬܐ ܐܒܘܢܐ ܐܢ ܝܗܒܬ ܠܢ ܡܣܣܐ. ܚܙܝܢ̈ܢ ܡܝܩܪ̈ܐ، ܡܢܝܚܬܐ ܟܪܝܬܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܢ ܚܒܝܒ̈ܐ، ܘܐܗܐ ܣܘܕܐ ܕܝܠܢܝܐ ܕܝܠܗ ܥܡ ܟܗܢܐ ܘܪܒܢܐ ܡܩܠܣܐ دكتور سامر ܣܒܪܝܫܘܥ، ܪܫܐ ܓܘܢܝܐ ܕܪܒܢܘܬܐ ܐܢܛܘܢܝܬܐ ܐܪܡܙܝܬܐ ܕܥܕܬܐ ܟܠܕܝܬܐ ܒܥܝܪܩ، ܘܐܦ ܫܩܝܠܐ ܝܠܗ ܡܫܬܐܠܢܘܬ̈ܐ ܐܚܪ̈ܢܐ، ܡܢܝܗܝ ܡܠܦܢܐ ܓܘ ܡܢܬܐ ܕܠܫܢܐ ܣܘܪܝܝܐ، ܟܠܝܬܐ ܕܬܪܒܝܬܐ، ܒܝܬ ܨܘܒܐ ܨܠܚ ܐܠܕܝܢ ܒܐܪܒܝܠ. ܒܘܬ ܕܐܗܐ ܢܘܩܙܐ ܐܒܘܢܐ ܒܥܝܢ ܚܟܘܚ ܓܘ ܕܐܗܐ ܣܗܡܐ ܬܪܝܢܐ. ܐܗܐ ܡܢܬܐ ܕܠܫܢܐ ܣܘܪܝܝܐ ܝܗܘܐ ܪܒܐ ܐܢܢܩܝܐ ܩܐ ܡܢܗܪܬܐ ܪܘܝܚܬܐ ܒܘܬ ܕܝܗ ܓܘ ܚܕ ܡܢ ܚܠܩܝܬ̈ܐ ܕܕܥܒܪ، ܗܘܝܐ ܝܠܗ ܐܝܩܪܐ ܛܠܢ ܐܢ ܡܩܘܒܠܐ ܝܘܚ ܡܝܩܪܐ دكتور كوثر نجيب ܕܝܠܗ ܪܫܐ ܕܡܢܬܐ. ܐܕܝܘܡ ܝܘܡܐ ܡܩܠܣܘܬܘܟ ܝܘܬ ܚܕ ܡܢ ܡܠܦܢ̈ܐ ܓܘ ܕܐܗܐ ܡܢܬܐ. ܟܣ ܚܕ ܡܢܕܝ ܒܥܝܢ ܟܠܢ، ܩܛܪ̈ܐ ܪ̈ܫܝܐ ܕܝܠܗ ܓܘ ܐܘܪܚܟ ܘܓܘ ܐܘܪܚܐ ܕܐܝܐ ܡܢܬܐ، ܘܬܚܒܐܝܬ، ܦܪܝܫܐܝܬ، تحديداً، ܒܨܘܪܘܬܐ ܕܝܠܘܦ̈ܐ ܐܢ ܗܘܐ ܠܗ، ܡܐ ܝܠܗ ܫܪܝܬܐ، ما هي الحلول والمعالجات؟ ܡܢܬܐ ܕܠܫܢܐ ܣܘܪܝܝܐ ܝܗܘܐ ܚܕ ܡܢܕܝ ܟܒܝܪܐ ܐܠܨܝܐ ܬܐ ܝܠܕ̈ܐ ܕܥܡܐ ܕܝܢ ܓܘ ܐܬܪܐ ܕܒܝܬ ܢܗܪܝܢ، ܗܠܝܒܢ ܐܚܢܝ ܟܐ ܐܚܘܢܘ̈ܬܐ ܒܝܢܬ ܚܕܕܐ ܐܟܕܝܡܝ̈ܐ، ܐܝܕܐ ܒܐܝܕܐ ܝܗܒܚ ܠܗ ܫܘܬܐܣܐ ܘܚܙܐ ܒܗܪܐ، ܬܕ ܝܠܕ̈ܐ ܕܝܢ، ܐܢܫ̈ܐ ܕܓܢܢ، ܗܘܐ ܒܥܝ ܝܠܦܝ ܠܫܢܐ ܕܝܗܝ ܓܘ ܐܬܪܐ ܕܝܗܝ، ܕܗܘܐ ܠܗ ܚܕ ܡܢܕܝ، ܕܗܘܐ ܪܥܫܝ إنه ܝܠܗ ܚܕ ܡܢ ܐܕ ܐܬܪܐ. ܡܘܚܕܐ ܓܕ ܠܫܢܐ ܥܪܒܝܐ ܛܝܝܐ، ܝܢ ܠܫܢܐ ܕܩܘܪܕܬ ܠܐܟܐ ܓܘ ܟܘܪܕܣܬܢ، ܝܠܦܝ ܠܫܢܐ ܓܘ ܐܬܪܐ ܕܝܗܝ. ܡܘܢܬܐ ܠܢ، ܫܟܝܪܐ ܫܡܐ ܕܐܠܗܐ، ܡܢܬܐ ܦܬܚ ܠܗ ܘܐܬܐ ܠܗ ܝܠܘܦ̈ܐ ܛܠܢ، ܐܢ ܡܢ ܕܗܘܟ، ܐܢ ܡܢ ܐܪܒܝܠ. ܬܪܝ ܕܘܪ̈ܝܬܐ ܚܫܒܢ ܡܘܢܦܩܐ ܝܬܘܢ، ܬܪܝ ܡܬܢܦܩܢ̈ܐ ܐܝܬܠܢ، ܫܟܝܪܐ ܫܡܐ ܕܐܠܗܐ، ܘܐܝܬܠܢ ܝܠܘܦ̈ܐ ܒܚܕܟܡܐ ܡܢ ܫܢ̈ܐ ܐܝܬ ܗܘܐ ܠܢ ܒܨܘܪܘܬܐ ܓܘ ܡܢܝܢܐ. ܐܕܝܘܡ ܝܘܡܐ ܡܢ ܟܕܝܪ̈ܐ ܬܠܩܛܝܬܐ ܪܒܝ ܒܚܠܬܐ. ܚܕ ܡܢܝܢܐ ܡܢ ܟܕܝܪ̈ܐ ܕܐܝܐ ܐܬܝܪܝܬܐ ܥܝܪܩܝܬܐ ܣܘܪܝܝܬܐ ܝܠܗ ܢܦܝܩܐ ܡܢ ܕܐܗܐ ܡܢܬܐ. ܗܕܟ ܝܠܗ، ܒܠܐ. ܬܪܘܨܐ ܝܠܗ ܡܚܟܝܬܘܟ. ܐܝܬܠܢ ܚܕ ܡܢ ܫܢ̈ܐ ܐܝܬ ܗܘܐ ܠܢ ܡܢܝܢܐ ܟܒܝܪܐ ܒܨܘܪܐ ܡܢ ܝܠܘܦ̈ܐ، ܫܒܥܐ ܝܠܘܦ̈ܐ ܒܚܕ ܡܢ ܫܢ̈ܐ، ܘܟܠ ܫܢܬܐ ܐܚܢܝ ܐܝܬܠܢ ܐܕ ܕܪܩܘܒܠܝܘܬܐ ܕܟܐ ܐܬܝܐ ܠܢ ܡܢ ܩܢܘܢܐ ܕܘܙܝܪܘܬܐ ܕܝܘܠܦܢ̈ܐ ܥܠܝ̈ܐ، ܕܝܠܗ ܟܒܝ معدل ܗܘܐ ܒܘܫ ܡܢ 65، ܘܐܝܬܠܢ ܚܕܐ ܕܪܩܘܒܠܝܘܬܐ ܐܚܪܬܐ ܕܝܠܗ ܝܠܕ̈ܐ ܕܝܢ ܡܢ مشطحة ܕܢܝܢܘܐ، سهل نينوى، ܕܠܐ ܝܠܗ ܚܫܝܒܐ ܐܠܗ ܟܘܪܕܣܬܢ، ܗܠܝܒܢ ܒܢ ܬܪܝ ܫܢ̈ܐ ܐܚܪ̈ܝܐ ܕܐܬ ܩܛܪܐ ܫܪܘܚ ܠܗ، ܐܬܐ ܠܗ ܛܠܢ ܚܕ، ܝܥܢܝ ܐܒܘܢܐ ܝܠܘܦܐ ܕܦܝܫܝ ܡܩܪܘܒܐ ܩܐ ܕܐܝܐ ܡܢܬܐ ܘܠܐ ܕܗܘܝ ܡܢ ܐܩܠܝܡܐ ܕܟܘܪܕܣܬܢ. ܡܢ ܐܩܠܝܡܐ ܕܟܘܪܕܣܬܢ، ܗܕܟ ܝܠܗ. ܦܐܢ ܝܠܗ ܩܛܪܐ ܕܝܘܚ ܒܦܠܚܐ ܕܫܪܘܚ ܠܗ. ܐܢ ܕܝܠܗ معدل ܘܚ ܒܛܠܒܐ ܡܢ وزيرة ܡܢܚܬ ܠܗ ܛܠܢ، ܘܠ 55، ܟܠ ܫܢܬܐ ܘܫܢܬܐ ܝܠܗ. ܘܐܢ ܕܝܠܗ ܝܠܢ ܡܢ سهل نينوى. ܘܐܝܬܠܢ ܚܕ ܩܛܪܐ ܐܚܪܢܐ ܐܢ ܗܘܐ ܒܢ ܫܪܘܚ ܠܗ، ܚܫܒܢ ܒܡܢܬܘܚ ܓܘ، ܝܥܢܝ ܡܪܚܫܬܐ ܕܡܢܬܐ ܕܠܫܢܐ ܣܘܪܝܝܐ ܬܐ ܫܢ̈ܐ ܘܫܢ̈ܐ. ܕܝܠܗ ܥܘܡܪܐ ܕܝܠܘܦ̈ܐ. ܟܒܐ ܕܐܟܝ ܝܥܢܝ ܡܘܕܝ ܝܠܗ ܡܚܫܚܬܘܟܘܢ؟ ܩܢܘܢܐ ܝܐܡܪ أنه ܕܗܘܝ ܡܬܢܦܩܢ̈ܐ ܕܐܬ ܫܬ ܘܕܫܬܐ ܕܩܕܡ ܡܢܗ ܘܕܬܪܝ ܫܢ̈ܐ ܠܐ ܒܘܫ ܟܒܝܪܐ. ܡܕܪܫܬܐ ܛܘܝܒܝܬܐ، دراسة إعدادية. إعدادية ܗܕܟ ܛܘܝܒܝܬܐ. ܝܥܢܝ 18، 19 ܗܠ 20 ܫܢ̈ܐ. ܗܕܟ، أنه ܗܘܝ ܡܬܢܦܩܢ̈ܐ ܕܐܬ ܫܬ ܐܘ ܫܬܐ ܕܩܕܡ ܡܢܗ ܘܠܐ ܒܘܫ ܡܢ ܗܕܟ. ܐܢ ܗܕܟ ܒܥܒܪܝ بنظام parallel، أنه ܦܪܝ ܙܘܙ̈ܐ ܬܐ ܕܗܘܝ ܒܝ ܝܥܒܪܝ ܠܡܢܬܐ ܕܠܫܢܐ ܣܘܪܝܝܐ ܘܗܘܐ ܠܗ معدل 65 ܘܥܠܠ. ܒܣ ܐܚܢܝ ܟܒܘܚ ܐܢܫ̈ܐ ܕܓܢܢ ܕܝܠܗܝ ܕܐܗܐ ܡܠܦܢ̈ܐ ܓܘ ܡܕܪܫܝܬܐ ܕܠܫܢܐ ܣܘܪܝܝܐ، ܕܐܝܬܠܗܝ ܣܗܕܘܬܐ ܒفيزياء ܝܢ بأحياء ܝܢ بغير ܡܢܕܝ، ܘܡܠܦܝ ܠܫܢܐ ܣܘܪܝܝܐ. ܠܫܢܐ ܣܘܪܝܝܐ ܝܗܘܐ ܒܝܨܝܦܘܬܐ ܦܪܨܘܦܝܬܐ ܒܓܘ شخصي، ܐܘ ܓܘ ܥܕܬܐ. ܐܢ ܓܘ ܥܕܬܐ. ܠܐ ܝܗܘܐ ܐܟܕܝܡܝܐ. ܠܐ ܝܠܗ ܐܟܕܝܡܝܐ. ܗܘܐ ܠܗ ܦܪܣܬ ܩܕ ܦܝܫܝ ܐܟܕܝܡܝܐ. ܐܝܐ ܝܠܗ. ܟܒܝܪܐ ܡܢ ܝܠ̈ܐ ܕܝܢ ܐܢ ܫܡܫܐ ܓܘ ܥܕܬܐ ܝܢ ܚܕ ܡܚܘܬܘܟ ܟܒܥܐ ܫܩܠ ܠܗ ܣܗܕܘܬܐ ܒܠܫܢܐ ܣܘܪܝܝܐ. ܐܝܒܗ. ܒܣ ܩܢܘܢܐ ܐܘܐ ܠܐ ܟܐ ܝܗܒܠ ܠܢ ܦܣܣܐ ܕܗܘܐ ܒܢ ܕܟܠܝܗܝ ܐܢܝ ܡܬܚ ܠܗܝ ܬܐ ܕܝܠܦܝ ܠܫܢܐ ܣܘܪܝܝܐ. ܥܒܝܕܬܘܢ، ܐܡܪܚ مفاتحة ܝܥܢܝ ܡܫܘܪܝܬܘܢ ܘܚ ܕܝܩܐ ܟܠܝܗܝ ܬܪ̈ܥܢܐ. ܩܪܘܝܬܘܢ ܐܝܐ ܬܚܡܢܬܐ ܩܐ ܘܙܝܪܘܬܐ؟ ܬܐ ܘܙܝܪܘܬܐ ܘܬܐ، ܝܥܢܝ ܟܒܝܪܐ ܐܢܫ̈ܐ ܕܝܕܥܚ ܠܗܝ ܐܢ ܓܘ برلمان، ܣܘܪ̈ܝܐ ܕܝܢ ܕܝܠܗ ܓܘ برلمان ܘܚ ܡܚܟܐ ܠܗ ܒܟܒܝܪܐ ܕܘܟܢ̈ܐ ܘܟܠ ܫܬ ܓܕܪܘܚ ܐܝܬܢܘܚ ܠܗ ܘܕܩܘܚ نفس ܬܪ̈ܥܘܬܐ ܬܐ ܕܗܘܐ ܠܢ ܚܕ فرصة ܕܐܝܒܢ ܝܗܒܚ ܬܐ ܐܢܫ̈ܐ ܕܓܢܢ، ܒܦܪܝܫܘܬܐ ܐܢܫ̈ܐ ܕܓܢܢ، ܕܝܠܦܝ ܠܫܢܐ ܕܝܢ ܘܗܘܐ ܠܗ ܣܗܕܘܬܐ ܒܠܫܢܐ ܕܝܢ. ܚܫܒܢ ܐܘܐ ܩܛܪܐ ܐܢ ܦܐܫ ܫܪܝܐ، ܡܢܬܐ ܕܠܫܢܐ ܣܘܪܝܝܐ ܒܘܫ ܗܘܐ ܠܗ، ܝܥܢܝ ܒܘܫ ܕܡܟܬܐ ܒܥܒܪ ܐܠܗ، ܘܠܐ ܟܙܕܘܚ ܐܢ ܕܚܕ ܝܘܡܐ ܕܐܬܝܐ ܠܕܒܪܐ. ܩܐ ܒܘܬ ܗܕܟܐ، ܪܒܝ، ܡܢ ܕܐܗܐ ܒܝܡܐ، ܡܢ ܕܐܗܐ منصة، ܡܢ ܕܐܗܐ ܚܘܪܙܐ، ܡܢ ܕܐܗܐ ܐܬܝܪܝܬܐ، ܐܦ ܝܠܗ ܩܪܝܬܐ ܡܢ ܟܣܠܢ ܩܐ ܟܠ ܡܝܩܪ̈ܐ ܦܪܠܡܢܝ̈ܐ ܕܥܡܢ ܝܢ ܡܫܬܐܠܢ̈ܐ ܩܕ ܣܢܕܝ ܐܗܐ ܡܚܦܛܐ ܕܝܘܟܘܢ ܓܒܐ ܕܘܙܝܪܘܬܐ ܕܝܘܠܦܢܐ ܥܠܝܐ، ܓܒܐ ܕܚܘܟܡܐ ܡܝܩܪܐ ܕܐܩܠܝܡܐ، ܩܐ ܫܪܝܬܐ ܕܐܘܐ ܩܛܪܐ ܝܢ ܩܛܪ̈ܐ ܐܚܪ̈ܢܐ، ܩܐ ܐܡܝܢܘܬܐ ܕܐܗܐ ܡܢܬܐ ܕܝܠܗ ܪܒܐ ܐܢܢܩܝܬܐ. ܪܒܐ ܨܦܝܝ، ܐܒܘܢܐ ܗܕܝܐ، ܟܕ، ܝܥܢܝ ܡܩܠܣܘܬܘܟ ܝܘܬ ܟܗܢܐ، ܪܒܢܐ ܕܝܪܝܐ، ܘܠܐ ܕܥܒܪܚ ܓܘ ܣܘܕܐ ܒܘܬ ܚܕܟܡܐ ܢܘܩܙ̈ܐ ܐܣܝܪ̈ܐ، ܝܥܢܝ ܒܥܕܬܐ ܓܘܢܐܝܬ، ܡܠܘܐܐ ܕܗܝܡܢܘܬܐ، ܒܐܢܝ ܕܪ̈ܐ ܐܚܪ̈ܝܐ، العقود الأخيرة ܘܒܪܝܢܬܐ ܝܠܗ ܗܠ 100 ܫܢ̈ܐ ܕܥܒܝܪܘܢ، ܣܗܕ ܠܗܘܢ ܐܢܝ ܐܬܪ̈ܘܬܐ ܕܡܕܢܚܐ، ܝܥܢܝ ܐܬܪܢ ܒܪܝܟܐ ܕܒܝܬ ܢܗܪܝܢ ܕܥܝܪܩ، ܐܬܪܐ ܕܣܘܪܝܐ، ܠܒܢܢ، ܝܘܪܕܢܢ، ܬܘܪܟܝܐ، ܐܝܪܢ ܕܚܕܪ̈ܘܢܢ، ܚܕܟܡܐ ܫܓܘܫ̈ܐ، ܝܥܢܝ اضطرابات، ܐܢ ܝܗܘܐ ܫܝܢܝ̈ܐ، ܐܢ ܝܗܘܐ ܣܝܣܝ̈ܐ، ܡܥܒܕ ܠܗܘܢ ܪܒܐ ܢܘܩܙ̈ܐ، ܝܥܢܝ ܐܡܪܚ ܠܗܘܢ ܡܪܝܡܢ̈ܐ، سلبية، ܡܢܝܗܝ ܒܨܪܬܐ ܕܡܢܝܢܐ ܕܚܕܟܡܐ ܟܘܝܢ̈ܐ ܫܪ̈ܫܝܐ ܘܡܢܗ ܒܢܝ̈ ܥܡܢ، ܐܝܟ ܟܠܕܝܐ ܣܘܪܝܝܐ ܐܬܘܪܝܐ ܐܘ ܐܡܪܚ ܥܡܢ ܡܫܝܚܝܐ، ܚܙܩܬܐ ܫܒܩܬܐ ܕܐܬܪܐ، الهجرة، ܕܐܟܝ ܕܒܪܝܢܬܐ ܝܠܗ ܡܢܝܢܐ ܕܝܗ ܒܚܕܟܡܐ ܫܘܦܢ̈ܐ، ܒܚܕܟܡܐ ܡܕܝܢܬ̈ܐ ܐܕܝܘܡ ܝܘܡܐ ܓܘ ܬܘܬܒܘܬܐ، ܓܘ بلدان المهجر، ܐܝܢܐ ܒܘܫ ܪܒܐ ܒܪܝܢܬܐ ܝܠܗ ܕܗܘܝ ܡܢ ܚܕܟܡܐ ܫܘܦܢ̈ܐ ܓܘ ܐܬܪܐ. ܗܕܝܐ ܩܐ ܚܡܝܬܐ ܕܡܐ ܕܝܠܗ ܦܝܫܐ ܡܢ ܐܝܬܘܬܐ ܕܡܫܝܚܝ̈ܐ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ، ܐܝܬܢ ܡܫܬܐܠܢܘܬܐ ܩܐ ܪܒܐ ܓܒܢ̈ܐ، ܐܢ ܚܘܟܡܐ ܝܠܗ، ܐܢ ܟܢܘܫܝܐ ܬܒܝܠܝܐ ܝܠܗ، ܐܢ ܥܕܬܐ ܝܠܗ. ܡܐ ܝܠܗ ܕܘܪܐ ܐܡܪܚ ܕܥܕܬܐ ܘܫܘܬܐܣ̈ܐ ܡܫܚܠܦ̈ܐ ܕܥܕܬܐ ܓܘ ܚܡܝܬܐ ܕܐܝܬܘܬܐ ܡܫܝܚܝܬܐ ܓܘ ܕܐܢܝ ܐܬܪ̈ܘܬܐ؟ ܬܪܘܨܐ ܝܠܗ ܡܚܟܝܬܐ إنه ܐܬܪܢ، ܝܥܢܝ ܟܒܝܪܐ ܩܪܒܐ ܒܪܐ ܠܗ ܒܓܘܗ ܘܥܡܐ ܕܝܢ ܡܫܝܚܝܐ ܥܪܩ ܠܗ ܡܢ ܐܬܪܗ ܘܙܠ ܠܗ ܠܒܕܪ. ܐܕܝܘܡ ܝܘܡܐ ܝܘܚ، ܝܥܢܝ، ܡܢܝܢܐ ܟܒܝܪܐ ܒܨܘܪܐ. ولكن ܫܘܬܚܐ ܠܘܟ ܐܠܬ، ܕܐܟܝ ܝܘܚ ܐܟܐ ܕܟܪܥܫܘܚ ܒܗܝܝܘܬܢ ܘܡܐ ܐܝܒܢ ܡܩܪܒܚ ܬܐ ܐܬܪܐ ܕܝܢ ܒܚܝܬܢ ܒܓܘܗ. ܐܚܢܝ ܐܢܐ ܡܚܟܢ ܟܕܝܪܐ ܘܕܝܪܝܘܬܐ ܕܝܢ، ܠܐ ܒܝ ܡܚܟܢ ܒܫܡܐ ܕܟܠܗ ܥܕܬܐ، ܐܚܢܝ ܝܘܚ ܚܕ ܡܢܬܐ ܡܢ ܥܕܬܐ. ܐܚܢܝ ܟܕܝܪܝܘܬܐ ܕܝܘܚ ܡܢ ܫܢ̈ܐ ܘܫܢ̈ܐ، ܡܘܚ ܕܡܚܟܐ ܠܢ ܓܘ ܐܕ ܐܬܪܐ ܝܒܥܘܚ ܠܗ، ܦܠܚܘܚ ܛܠܗ، ܝܡܠܦܘܚ ܬܐ ܐܢܫ̈ܐ ܕܝܢ، ܐܢܫ̈ܐ ܕܝܢ، ܝܥܢܝ ܕܝܢ ܣܘܪ̈ܝܐ ܕܓܢܢ ܘܐܚܪ̈ܢܐ، ܕܐܟܝ ܒܥܘܚ ܠܗ ܐܕ ܐܬܪܐ. ܡܢܕܝ ܕܐܝܒܢ ܝܥܒܕܘܚ ܠܗ ܒܘܫ ܟܒܝܪܐ ܝܠܗ ܡܬܠܐ ܛܒܐ ܕܝܗܒܘܚ ܠܗ. أنه ܗܘܐ ܠܢ ܗܕܟ حب ܫܪܝܪܐ ܬܐ ܐܬܪܢ، ܬܐ ܠܫܢܢ، ܬܐ ܝܘܪܬܢܐ ܕܐܝܬܠܢ، ܘܡܚܙܘܚ ܠܗ ܓܘ ܥܒܕܐ ܕܝܢ، ܠܐ ܒܡܚܟܝܬܐ. ܐܢܫ̈ܐ ܐܝܒܝ ܕܥܪܝ ܠܐܬܪܐ ܘܒܥܝ ܠܗ ܘܦܠܚܝ ܒܓܘܗ، ܐܢ ܚܙܝ ܡܢܢ ܥܒܕܐ، ܠܐ ܡܚܟܝܬܐ. ܡܚܟܝܬܐ ܟܒܝܪܐ ܐܢܫ̈ܐ ܐܝܒܝ ܡܚܟܝ. ܝܥܢܝ ܠܝܬܢ حكم ܠܠܫܢܐ. لكن ܥܒܕܐ، ܗܘܚ ܐܣܝܪ̈ܐ ܒܥܒܕܐ ܕܝܢ. ܐܕܝܘܡ ܝܘܡܐ ܐܚܢܝ ܟܕܝܪܝܘܬܐ، ܟܠܝ ܐܢܫ̈ܐ ܝܕܥܝ ܕܝܪܐ ܕܡܪܝ ܓܝܘܪܓܝܣ ܓܘ ܡܘܨܠ ܦܝܫܠܗ ܬܠܝܚܐ ܡܢ داعش، ܘܓܘ ܒܓܕܕ ܕܝܪܐ ܕܝܢ ܗܡ ܦܝܫܠܗ ܬܠܝܚܐ. ܐܚܢܝ ܠܐ ܟܠܐ ܠܢ. ܕܥܪܢ ܝܘܚ ܡܥܡܘܪ ܠܗܝ، ܡܥܡܪܢ ܕܝܪܐ ܚܕܬܐ ܓܘ ܥܢܟܒܐ ܒܐܪܒܝܠ. ܐܢܢܩܝܬܐ ܝܠܗ ܕܗܘܐ ܣܒܪܐ ܐܡܝܢܐ. ܘܐܕ ܣܒܪܐ ܦܐܫ ܡܘܚܙܝܐ ܡܢ ܥܒܕܐ ܕܝܢ، أنه ܕܝܪ̈ܬܐ ܡܥܡܪܘܚ ܠܗܝ، ܦܠܚܘܚ، ܒܢܘܚ ܕܝܪ̈ܘܬܐ ܚܕܬ̈ܐ، ܡܠܦܘܚ، ܗܘܐ ܠܢ ܓܘ حكم، ܗܘܐ ܠܢ ܡܢܬܐ ܕܠܫܢܐ ܣܘܪܝܝܐ ܘܡܩܪܒ ܓܘܗ. ܕܐܗܐ ܝܠܐ ܕܝܢ ܕܝܠܗ ܒܝܠܦܐ ܘخلاص ܠܗ كلية ܕܝܗܝ، ܐܕܝܘܡ ܝܘܡܐ ܐܚܢܝ ܘܚܕ ܡܬܚܡܘܠܐ ܕܚܙܘܚ ܠܗܝ ܫܘܠܢ̈ܐ ܕܦܠܚܝ ܐܢ ܓܘ حكم ܐܢ ܓܘ ܕܝܪ̈ܬܐ ܕܝܢ، ܕܐܗܐ ܐܝܬܠܢ ܒܝܬ ܩܢܛܪܘܢ ܕܣܪܝܛܬܐ ܣܘܪܝܝܬܐ. ܕܐܗܐ ܦܠܚܝ، ܐܝܬܠܗܝ ܣܗܕܘܬܐ ܒܠܫܢܐ ܕܓܢܝܗܝ، ܡܐܟܐ، ܘܡܐܟܐ ܒܐܬܝ ܦܠܚܝ ܐܠ ܝܘܪܬܢܐ ܕܝܗܝ. ܒܗܘܝ ܣܪܝܛܬܐ ܕܒܒܘ̈ܬܢ ܒܕܬܝܗܝ ܦܠܚܝ ܐܠܝܗܝ. ܐܢܫ̈ܐ ܕܟܐ ܚܙܝ ܒܐܡܪܝ ܐܢܐ ܪ̈ܒܢܐ ܕܝܠܗܝ ܒܒܢܝܐ ܘܒܦܠܚܐ، ܝܕܥܝ ܚܕ ܡܢܕܝ ܘܐܚܢܝ ܠܐ ܝܕܥܚ ܠܗ؟ ܚܕ ܡܢܕܝ ܕܝܕܥܚ ܠܗ، أنه ܐܚܢܝ ܐܬܪܢ ܟܒܘܚ ܠܗ، ܠܫܢܢ ܟܒܘܚ ܠܗ، ܘܦܠܚܘܚ ܡܢ ܟܠ ܠܒܢ ܬܐ ܐܬܪܢ، ܬܐ ܠܫܢܢ ܘܬܐ ܥܕܬܢ. ܘܦܘܠܚܢܐ ܕܝܢ ܦܐܫ ܚܙܝܐ. ܐܕ ܐܢܫ̈ܐ ܡܢ ܚܝܪܝ ܒܐܡܪܝ، ܐܘ، ܐܚܢܝ ܗܡ ܐܝܒܢ ܦܠܚܘܚ، ܠܐ ܩܛܥܚ ܐܘܡܘܕ. ܩܛܥܬܐ ܕܐܘܡܘܕ ܟܒܝܪܐ ܐܢܫ̈ܐ ܕܝܢ ܝܙܕܥܝ ܐܠ ܕܥܬܝܕ ܕܝܗܝ، ܡܐ ܒܐܬܐ ܒمستقبل ܛܠܝܗܝ ܬܐ ܝܠܝܗܝ، ܗܘܠܗ ܒܐܙܠܐ، ܐܝܟܐ ܕܐܙܠܘܚ، ܟܠ ܐܬܪ̈ܘܬܐ ܕܥܠܡܐ، ܙܕܘܥܬܐ ܘܩܪܒܐ ܐܝܬܢ. ܐܕܝܘܡ ܝܘܡܐ ܒܚܙܝܐ ܡܐ ܒܪܝܐ ܒܐܘܟܪܢܝܐ ܘܒغير ܕܘܟܘܬܐ. ܐܝܬܢ ܚܕܟܡܐ ܩܪܒܐ، ܠܐ ܝܠܗ ܡܘܚ ܩܪܒܐ ܕܒܘܡܒܐ ܝܢ أسلحة ܕܟܐ ܡܦܠܚܝ ܠܗܝ، ܝܠܗܝ تحديات اجتماعية. أنه ܬܚܡܠܝܬܢ ܝܚܠܦܝ ܡܢ ܬܚܡܠܝܬܐ ܕܐܬܪܐ ܕܟܐ ܐܙܠܢ ܒܓܘܗ. ܦܝܫܚ ܙܪܝܥܐ ܒܚܕ ܐܬܪܐ ܚܕܬܐ. ܐܝܬܢ ܟܒܝܪܐ ܕܪܩܘܒܠܝܬ̈ܐ ܐܚܪ̈ܢܐ. ܠܝܬܢ ܚܕܐ ܕܘܟܬܐ ܢܝܚܬܐ ܝܠܗ ܘܒܫܠܡܐ ܝܠܗ. ܐܝܟܐ ܕܐܙܠܚ ܐܝܬܢ ܚܕ ܩܪܒܐ. ܐܢܐ ܡܟܒܢ ܦܠܚܢ. ܐܝܟܐ ܐܝܒܝ ܬܚܬܘܫܐ ܕܝܝ ܐܝܟܐ ܒܥܒܕܢܗ، صراع ܕܝܝ، تحدي ܕܝܝ ܐܝܟܐ ܒܥܒܕܢܗ. ܐܬܪܝ ܝܠܗ، ܐܝܒܝ ܦܠܚܢ ܒܓܘܗ، ܡܢܗ، ܩܒܠܢܗ، ܕܐܟܝ ܕܝܠܗ، ܬܕ ܝܥܒܕܢܗ ܛܘܪܐ. ܕܐܟܝ ܦܐܫ ܐܢ ܠܐ ܐܢܐ ܘܐܢܬ ܐܪܘܚ ܐܝܕܐ ܒܐܝܕܐ، ܬܕ ܦܠܚܚ ܬܐ ܛܘܪܐ ܕܝܗ. فܗܕܟ ܐܚܢܢ ܟܕܝܪܝܘܬܐ ܝܘܚ ܒܐܡܪܐ ܓܘ ܡܬܠܐ ܕܝܢ، ܓܘ ܦܝܫܬܢ، ܓܘ ܦܨܚܘܬܢ، ܓܘ ܦܠܚܐ ܕܝܢ ܝܘܡܐ ܘܠܝܠܐ، ܠܐ ܗܘܚ ܟܠܝܐ ܡܢ ܦܘܠܚܢܐ ܕܝܢ، ܬܐ ܬܫܡܫܬܐ ܕܐܬܪܐ ܕܝܢ، ܠܫܢܐ ܕܝܢ، ܥܕܬܐ ܕܝܢ. ܗܕܟ ܐܢܫܐ ܒܝܢܐ ܒܝܢܐ ܒܘܫ ܒܕܒܩ ܒܐܬܪܐ، ܒܘܫ ܒܥܐ ܠܗ، ܒܘܫ ܒܦܠܚ ܛܠܗ، ܘܐܢܫ̈ܐ ܕܝܢ ܕܝܠܗ ܒܪܝܐ ܒܐܡܪܝ، ܐܝܒܢ ܕܐܬܚ ܠܢ ܐܝܬ ܚܕ فرصة ܕܦܠܚܚ ܒܓܘܗ، ܕܡܩܪܒܚ ܚܕ ܬܫܡܫܬܐ ܕܐܬܪܢ ܘܒܕܥܪܝ ܐܠܗ. ܪܒܐ ܨܦܝܝ، ܪܒܝ، ܕܐܟܝ ܕܐܡܪܚ ܡܕܝܢ، إذن، ܪܒܐ ܐܢܢܩܝܬܐ ܝܠܗ ܐܡܝܢܘܬܐ ܕܙܪܥܬܐ ܕܣܒܪܐ والتفاؤل ܓܒ ܒܢܝ̈ ܥܡܢ، ܘܐܗܐ ܒܦܘܠܚܢ̈ܐ، ܒܥܒܕܐ، ܩܕ ܗܘܐ قائم ܒܘܫ ܨܦܝܝ ܝܘܡܐ ܩܐ ܝܘܡܐ ܗܠ ܕܗܘܐ ܚܕ ܕܥܬܝܕ ܛܒܐ. ܐܒܘܢܐ، ܦܘܩܕܢܐ ܐܚܪܝܐ ܐܡܪܚ ܕܡܪܢ ܝܫܘܥ ܡܫܝܚܐ ܩܡ ܕܐܣܩ ܠܫܡܝܐ، ܐܝܟ ܕܦܝܫܐ ܝܠܗ ܕܟܝܪܐ ܓܘ ܩܦܠܐܘܢ 28 ܡܢ ܟܪܘܙܘܬܐ ܕܡܬܝ، ܒܐܡܪܐ ܝܠܗ ܩܐ ܬܠܡܝ̈ܕܐ: ܦܝܫܠܗ ܝܗܒܐ ܠܝ ܟܠ ܫܘܠܛܢܐ ܒܫܡܝܐ ܘܐܪܥܐ، ܗܕܟܐ ܣܝܡܘܢ ܬܠܡܕܘܢ ܟܠ ܛܝܦ̈ܐ، ܡܥܡܕܘܢ ܠܗܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܘܡܠܦܘ ܠܗܘܢ ܕܢܛܪܝ ܠܦܘܩܕܢܝ، ܕܢܛܪܝ ܠܡܐ ܕܡܘܠܦܐ ܝܘܢ ܛܠܘܟܘܢ. ܥܕܬܐ ܓܘܢܐܝܬ، الكنيسة بشكل عام، ܐܕܝܘܡ ܝܘܡܐ، ܟܡܐ ܡܨܝܬܐ ܝܠܗ ܕܓܫܡܢܐ ܡܢ ܕܐܗܐ ܦܘܩܕܢܐ ܕܡܠܦܘܢ ܘܕܢܛܪܝ ܡܐ ܕܐܡܝܪܝ ܛܠܘܟܘܢ، ܡܐ ܕܡܘܠܦ ܠܝ ܛܠܘܟܘܢ، ܠܦܘܬ في ظل ܐܢܝ ܣܘܝܦ̈ܐ، تحديات ܕܐܝܬܢ ܐܕܝܘܡ ܝܘܡܐ؟ ܐܕܝܘܡ ܝܘܡܐ ܟܒܝܪܐ ܐܝܬܢ ܫܚܠܦܬܐ ܓܘ ܕܪܐ ܕܝܢ، ܒܠܟܢ ܟܠ ܕܪܐ ܒܕܪܗ ܐܝܬܠܗ تحديات ܕܝܗ. ܗܕܟ ܝܠܗ. ܥܣܩܘܝܬ̈ܐ ܝܢ ܩܪܒܐ ܡܫܚܠܦܝ ܡܢ ܕܪܐ ܠܕܪܐ. ܐܢܐ ܡܢܕܝܢ̈ܐ ܐܚܢܝ ܝܡܪܚ ܠܗ ܬܪܝܢܐ، ثانوية ܝܠܗ، ܐܡ ܕܫܘܚܠܦܐ ܕܝܗܝ ܥܕܬܐ ܡܫܚܠܦܐ ܠܗ ܓܢܗ. ܗܘܝܐ ܐܡܢܬܐ ܐܡ ܕܐܓܪܬܐ، رسالة ܕܝܗ الحقيقية ܫܪܝܪܬܐ ܕܥܒܕܐ ܠܗ ܥܕܬܐ، أنه ܡܬܠܡܕܐ ܘܢܛܪܐ ܦܘܩܕܢܐ ܕܡܪܢ ܘܐܘܢܓܠܝܘܢ ܩܕܝܫܐ. ܒܐܝܡܐ ܐܘܪܚܐ ܒܢܛܪܐ ܘܡܚܙܝܐ ܢܛܘܪܘܬܐ ܘܬܐ ܐܓܪܬܐ ܕܡܪܢ، ܐܢܐ ܡܫܚܠܦܝ ܡܢ ܕܪܐ ܠܕܪܐ. ܐܕܝܘܡ ܝܘܡܐ ܟܒܝܪܐ ܕܪܩܘܒܠܝܬ̈ܐ ܐܝܬܠܢ، ܬܐ ܕܚܗܘܚ ܠܗ ܗܝܡܢܘܬܐ ܕܝܢ ܡܫܝܚܝܬܐ ܒܚܕ ܥܠܡܐ ܦܬܝܚܐ ܠܚܕܕܐ، ܒܚܕ ܥܠܡܐ ܡܩܪܘܒ ܠܘܟ ܕܘܟܘܬ̈ܐ ܕܝܠܗ ܪܚܘܩܐ، ܘܝܠܗ ܟܒܝܪܐ ܡܙܝܕܢܐ ܐܝܟ ܡܕܝܠܗ ܩܠܘܠܐ. ܐܟܐ ܥܕܬܐ لازم ܗܘܝܐ ܒܘܫ ܩܠܘܠܬܐ ܡܢܗ. ܠܐ ܒܣ ܥܕܬܐ، ܟܠ ܫܘܬܐܣܐ ܕܐܝܬܢ، ܕܪܐ ܡܫܘܚܠܦ ܠܗ، ܡܢܝ ܕܫܘܚܠܦܐ لازم ܗܘܚ ܡܢܝܗܝ ܡܢܝܗܝ. ܝܥܢܝ وسائل ܡܫܘܚܠܦ ܠܗܝ، فلازم ܝܠܦܚ ܠܗܝ ܬܐ ܓܢܢ. ܐܕܝܘܡ ܝܘܡܐ ܒܫܩܠܘܟ ܚܕ ܡܬܠܐ، ܚܕ ܛܘܦܣܐ، ܐܝܒܢ ܡܛܚ ܠܥܡܐ ܕܝܢ ܡܫܝܚܝܐ، ܠܐܢܫ̈ܐ ܕܝܢ، ܘܐܢܝ ܝܬܝܒ̈ܐ ܒܬܝܗܝ، ܐܢ ܠܐ ܒܥܝ ܐܬܝ ܠܥܕܬܐ. ܝܥܢܝ ܥܕܬܐ ܓܪܓ ܡܫܪܝܐ ܙܠܐ ܥܒܪܐ ܠܒܝܬܐ ܕܐܢܫ̈ܐ، ܘܐܝܬܢ عن طريق الموبايل. ܐܕܝܘܡ ܡܢܕܝ ܪܒܐ ܐܢܢܩܝܐ ܝܠܗ ܝܥܢܝ. أكيد. فܐܢܝ ܝܠܗ ܡܢܝ ܕܐܕܝܘܡ ܝܘܡܐ، ܠܫܢܐ ܕܐܕܝܘܡ ܝܘܡܐ، ܡܚܟܝܬܐ ܕܐܕܝܘܡ ܝܘܡܐ، ܐܝܒܢ ܡܛܚ ܠܒܬܐ ܕܐܢܫ̈ܐ، ܡܩܪܘܚ ܨܠܘܝܬ̈ܐ ܕܝܢ، ܛܟܣܐ ܕܝܢ، ܠܫܢܐ ܕܝܢ، ܟܠܗ ܡܡܛܚ ܠܗ ܛܠܝܗܝ. ܐܢ ܒܩܕܡܝܬܐ ܒܒܘ̈ܬܢ ܫܩܠܝ ܗܘܘ ܕܝܘܬܐ ܡܢ ܐܦܨܐ ܘܓܠܕܐ ܕܒܪܟܐ ܘܟܬܒܝ ܗܘܘ ܘܥܒܕܝ ܗܘܘ ܣܪ̈ܝܛܬܐ ܕܐܕܝܘܡ ܝܘܡܐ، ܟܠܗ ܥܠܡܐ ܝܠܗ ܬܗܝܪܐ ܒܓܘܝܗܝ، معجبة ܒܓܘܝܗܝ، ܗܘܐ ܠܗܝ ܠܩܕܡܐ ܡܢ ܙܒܢܐ. ܐܕܝܘܡ ܝܘܡܐ ܐܚܢܝ ܗܡܢ ܥܕܬܐ ܓܪܓ ܗܘܝܐ ܠܩܕܡܐ ܡܢ ܙܒܢܐ. ܘܡܨܚ ܩܢܚ ܝܘܬܪܢܐ ܡܢ ܛܘܘܪܐ ܬܟܢܘܠܘܓܝܐ ܕܗܘܐ ܠܗ، ܐܝܟ ܕܐܡܝܪܘܟ ܡܩܠܣܘܬܘܟ، الموبايل، ܝܥܢܝ ܗܢܘ ܕܝܢ، بمعنى أنه ܐܢܝ ܫܘܦܢ̈ܐ ܕܐܡܝܢܘܬܐ ܟܢܘܫܝܬܐ، مواقع التواصل الاجتماعي. ܨܦܝܝ، ܪܒܝ، ܗܕܝܐ ܒܘܬ ܣܘܝܦ̈ܐ، ܕܐܗܢ ܐܡܝܪܘܟ ܚܕ ܢܘܩܙܐ ܐܢܐ ܣܙܓܘܪܐ ܝܘܢ، ܒܗܘܝܐ ܝܘܢ أتفق ܡܢ ܡܩܠܣܘܬܘܟ، تحديات ܕܐܕܝܘܡ ܝܘܡܐ ܦܪܝܫܐ ܝܠܗ، ܡܫܘܚܠܦܐ ܝܠܗ ܡܢ ܣܘܝܦ̈ܐ، تحديات ܐܡܪܚ ܕܪܐ ܩܕܡܝܐ ܕܡܫܝܚܝܘܬܐ. ܝܥܢܝ ܕܪܐ ܩܕܡܝܐ ܕܡܫܝܚܝܘܬܐ ܣܡܐ ܙܘܕܐ ܕܣܘܝܦ̈ܐ ܝܗܘܘ ܪܕܘܦܝܐ، اضطهادات، ܡܢ ܫܘܠܛܢ̈ܐ ܚܢܦ̈ܐ ܠܐ ܡܗܝܡܢ̈ܐ، ܩܛܠܝ ܗܘܘ ܡܢ ܡܫܝܚܝ̈ܐ ܘܪܕܦܝ ܗܘܘ ܠܗܘܢ ܪܒܐ. ܒܬܪ ܗܕܟ ܒܪܝܢܬܐ ܝܠܗ ܕܗܘܝܐ ܝܢܐ ܚܕܟܡܐ ܐܡܪܚ ܠܗܘܢ ܒܠܫܢܐ ܥܪܒܝܐ ܛܝܝܐ بدع. ܣܘܝܦ̈ܐ ܕܐܕܝܘܡ ܝܘܡܐ ܝܢܐ ܡܫܚܠܦ̈ܐ. ܝܥܢܝ ܐܢܝܘܬܐ ܝܠܗ موجودة، الأنا، ܫܗܘܬܝܬ̈ܐ، ܪܓܝܓܬܐ ܕܐܗܐ ܥܠܡܐ، ܚܝܠܐ، ܫܘܠܛܢܐ، ܚܕܟܡܐ ܪܥܝܢ̈ܐ ܚܕܬ̈ܐ ܘܪܥܝܢ̈ܐ ܚܐܪ̈ܐ، ܝܥܢܝ ܐܢܝ ܐܡܪܐ ܝܢܐ ܐܚܢܝ ܚܐܪܘܬܐ ܕܪܥܝܢܐ ܝܠܗ ܐܝܐ ܡܢܕܝ ܕܬܚܡܢܚ ܒܓܘܗ، ܓܘ ܚܕܟܡܐ ܓܓܠ̈ܐ ܡܫܚܠܦ̈ܐ، ܓܘ مجالات مختلفة بضمنها ممكن ܗܘܝܐ ܗܝܡܢܘܬܐ، الإيمان. فܠܐܟܐ ܕܐܟܝ ܡܨܝܐ ܥܕܬܐ ܡܚܡܝܐ ܠܡܗܝܡܢ̈ܐ ܘܡܚܡܝܐ ܠܓܢܗ ܐܝܟ ܫܘܬܐܣܐ ܥܘܡܪܗ 2000 ܫܢ̈ܐ، ܒܢܝܐ ܥܠ ܩܝܐ، ܥܠ ܟܐܦܐ، ܓܘ ܕܐܢܝ ܣܘܝܦ̈ܐ ܕܐܕܝܘܡ ܝܘܡܐ. ܐܕܝܘܡ ܝܘܡܐ ܡܕܟܝܪܘܟ ܗܕܟ ܝܠܗ، ܣܘܝܦ̈ܐ ܕܐܝܬܢ ܟܒܝܪܐ، ܟܒܝܪܐ ܝܠܗܝ ܦܪܝܫܐ ܡܢ ܕܪܐ ܕܦܬܠܗܝ. ܐܕܝܘܡ ܝܘܡܐ ܬܚܡܠܬܐ ܚܪܬܐ أنه ܐܢܐ ܓܘ ܬܚܡܠܬܝ ܒܕ ܥܒܕܢ ܟܠ ܡܢܕܝ، ܠܐ ܝܘܢ ܐܣܝܪܐ ܒܟܘ ܫܘܬܐܣܐ، ܒܟܘ ܥܕܬܐ، ܗܘܠܗ ܒܦܠܛܐ ܠܢ بدع، heresies ܟܒܝܪܐ، ܩܕܡܝܬܐ ܐܢ ܝܕܥܚ ܗܘܐ ܚܕ بدعة، ܚܕ heresies ܗܘܐ، ܡܕܪܩܠܝ ܗܘܐ ܠܗ، ܒܟܬܒܝ ܗܘܐ ܕܪܩܘܒܠ ܕܝܗ ܘܒܡܝܬܐ ܗܘܐ ܒܥܕܢܐ. ܐܕܝܘܡ ܝܘܡܐ heresies ܟܒܝܪܐ ܝܠܗܝ. ܬܚܡܠܝܬ̈ܐ ܐܢ ܕܐܬܬ ܠܕ ܕܐܕܝܘܡ ܝܘܡܐ ܐܢ ܓܘ ܕܐܬܪ̈ܘܬܐ ܕܡܥܪܒܐ، ܘܕܝܠܗ ܒܡܛܝܐ ܐܠܢ ܓܘ ܐܬܪܐ ܕܝܢ، ܦܝܫܠܢ، ܥܠܡܐ ܦܝܫܠܗ ܚܕܐ ܡܬܐ ܙܥܘܪܬܐ، ܡܢܕܝ ܕܟܚܝܐ ܠܗ ܠܬܡܐ ܝܠܗ ܒܡܛܝܐ ܐܠܢ، ܠܐ ܒܠ ܐܢܫ̈ܐ ܕܓܢܢ ܕܝܠܗ ܠܐܟܐ ܟܚܝܐ ܡܘܚܕܝ ܓܕ ܕܝܠܗܝ ܓܘ ܚܕܟܡܐ ܟܢܘܫܝ̈ܐ ܐܚܪ̈ܢܐ، ܟܢܘܫܝ̈ܐ ܐܚܪ̈ܢܐ. ܦܐ ܗܡ ܥܣܩܘܬܐ ܕܝܗܝ ܘܣܘܝܦܐ ܕܝܗܝ ܗܘܠܗ ܒܐܬܝܐ ܠܓܒܢ. ܐܕܝܘܡ ܥܕܬܐ ܟܒܥܬ ܗܘܝܐ ܡܘܚܕܪܬܐ ܓܢܗ، ܬܐ ܕܝܕܥܐ ܕܐܟܝ ܢܛܪܐ ܠܗܝ ܐܢܫ̈ܐ ܕܝܗ ܡܢ ܕܐܢܝ ܣܘܝܦ̈ܐ ܕܝܠܗ ܒܐܬܝܐ ܒܪܫܝܗܝ. ܕܐܟܝ ܢܛܪܐ ܠܗܝ؟ ܕܐܟܝ؟ ܐܢ ܠܐ ܗܘܝܐ ܦܬܝܚܬܐ ܐܠ ܕܝܘܠܦܢܐ، ܘܗܘܝܐ ܡܫܘܬܐܣܬܐ ܐܠ ܕܟܐܦܐ. ܐܚܢܝ ܚܝܬ ܡܫܝܚܝܐ، ܐܢ ܠܐ ܗܘܐ ܐܘܢܓܠܝܘܢ دستور ܕܝܗ ܘܩܢܘܢܐ ܕܝܗ، ܒܢܦܠܐ. ܡܪܢ ܝܫܘܥ ܡܫܝܚܐ ܟܡ ܡܘܠܦ ܠܢ، ܒܝܬܐ ܕܦܐܫ ܒܢܝܐ ܠܟܐܦܐ، ܐܢ ܡܚܝ ܡܛܪ̈ܢܐ، ܦܘܚܐ ܚܝܠܢ̈ܐ، ܠܐ ܟܢܦܠ، ܒܕ ܝܠܗ ܡܫܘܬܐܣܐ ܠܟܐܦܐ. ܐܢ ܗܘܐ ܠܚܝܙ ܥܦܪܐ، ܒܢܦܠ ܒܣܢܝܬܘܬܐ. ܐܕܝܘܡ ܐܟܡܕ ܐܝܠܢܬܐ ܕܗܝܡܢܘܬܐ ܕܝܢ، ܫܪܫܐ ܕܝܗ ܗܘܝ ܥܒܝܪܐ ܓܘ ܐܪܥܐ، ܗܘܝ ܕܒܝܩܐ. ܡܐ ܕܐܬܐ ܐܠܗ، ܠܐ ܟܒܪܐ ܒܟܘ ܡܢܕܝ. ܡܕܟܪܢ ܠܐܟܐ ܚܕ ܡܢ ܐܚܘܢܘ̈ܬܐ ܪ̈ܒܢܐ ܕܝܢ، ܐܚܘܢܐ ܡܩܪܝܘܣ، ܪܒܐ ܒܫܢ̈ܐ ܡܛܝܐ ܗܘܐ ܠܗ 100 ܫܢ̈ܐ، ܒܬ ܚܫܒܘܢܝ ܗܕܟ. ܝܬܒܚ ܗܘܐ ܠܓܒܐ ܐܚܢܝ ܪ̈ܒܢܐ ܙܥܘܪ̈ܐ، ܝܡܪܘܚ ܠܗ، ܟܒܝܪܐ ܐܝܬܠܢ ܕܪܩܘܒܠܝܬܐ ܓܘ ܚܝܢ ܘܗܝܡܢܘܬܢ، ܡܐ ܥܒܕܚ ܐܚܘܢ؟ ܝܐܡܪ ܛܠܝ، ܫܪܫܐ ܕܝܘܟܘܢ ܫܘ ܕܒܪܝ ܒܥܘܡܩܐ، ܐܟܡܕ ܗܘܝ ܒܥܘܡܩܐ. ܐܢ ܡܚܐ ܠܦܘܚܐ ܘܢܦܠ ܠܗ ܛܪܦܐ ܕܐܝܠܢܘܟܘܢ، ܠܐ ܙܕܘܥܬܘܢ، ܠܐ ܟܢܦܠܘܬܘܢ، ܠܐ ܟܢܦܠ. ܦܐ ܗܕܟ ܐܕܝܘܡ ܥܕܬܢ ܘܡܗܘܝܡܢ̈ܐ ܕܝܢ ܟܒܥܬ ܦܬܚܚ ܠܗ ܥܝܢܬܝܗܝ ܐܠ ܬܪܝܨܘܬܐ ܕܗܝܡܢܘܬܐ ܕܝܗܝ، ܕܐܟܝ ܒܥܝ ܚܝܝ ܠܗ ܓܘ ܐܕܝܘܡ ܝܘܡܐ، ܒܠܫܢܐ ܕܐܕܝܘܡ ܝܘܡܐ، ܬܚܡܠܬܐ ܕܐܕܝܘܡ ܝܘܡܐ، ܡܢ ܟܠ ܣܘܝܦܐ ܕܐܝܬܢ، ܕܦܗܡܝ ܠܗ ܬܐ ܓܢܝܗܝ ܘܚܝܝ ܠܗ ܘܗܘܝܐ دستور ܬܐ ܚܝ̈ܐ ܕܝܗܝ. دستور ܬܐ ܚܝ̈ܐ ܕܝܗܝ. ܗܝܟ غير ܡܢ ܗܕܟ، ܡܐ ܕܐܪܘܚ ܠܗ ܠܐ ܟܕܒܫܐ. ܟܒܥܬ ܗܘܝ ܐܢܝ ܕܒܫܝ ܟܐܦܐ، ܘܟܐܦܐ ܒܝܗܒܠ ܠܗ ܚܝܠܐ، ܡܘܚ ܕܝܐܡܪ ܡܪܝ ܦܘܠܘܣ، ܐܢܐ ܚܝܠܢܐ ܝܘܢ ܒܗܘ ܕܝܗܒܠ ܠܝ ܚܝܠܐ. ܠܐ ܒܚܝܠܐ ܕعضلات ܕܝܢ ܝܢ ܬܚܡܠܝܬ̈ܐ ܕܝܢ، ܣܗܕܘܬ̈ܐ ܕܐܝܬܠܢ، ولكن ܒܗܝ ܗܝܡܢܘܬܐ ܬܪܝܨܬܐ ܐܠ ܕܫܘܥܐ ܕܝܢ ܕܝܠܗ ܗܝܡܢܘܬܢ ܒܝܫܘܥ ܡܫܝܚܐ. ܐܡܝܢ. ܐܡܝܢ ܐܒܘܢܐ. ܣܘܕܐ ܒܣܝܡܐ ܝܠܗ ܒܫܪܪܐ، ܡܬܚܐ ܝܢ ܥܕܢܐ ܕܚܠܩܬܢ ܡܛܝܐ ܝܠܗ ܠܚܘܬܡܐ. ܐܝܩܪܐ ܪܒܐ ܝܗܘܐ ܛܠܢ ܐܒܘܢܐ ܕܗܘܐ ܠܘܟ ܥܡܢ، ܟܗܢܐ ܘܪܒܢܐ ܘܐܟܕܝܡܝܐ ܡܩܠܣܐ، دكتور ܣܡܪ ܣܒܪܝܫܘܥ، ܐܝܟ ܪܫܐ ܓܘܢܝܐ ܕܪܒܢܘܬܐ ܐܢܛܘܢܝܬܐ ܗܘܪܡܙܕܝܬܐ ܕܥܕܬܐ ܟܠܕܝܬܐ ܒܥܝܪܩ، ܘܐܝܟ ܫܘܦܢ̈ܐ ܘܡܫܬܐܠܢܘܬ̈ܐ ܘܕܪ̈ܓܐ ܐܚܪ̈ܢܐ ܕܒܫܩܝܠܐ ܝܘܬ ܒܟܠ ܡܢܬܝܬܐ ܛܠܒܚ ܩܡ ܩܠܣܘܬܘܟ. ܪܒܝ ܩܫܐ، ܐܢ ܡܚܘܒܐ ܝܘܬ ܐܡܪܬ ܚܕ ܡܡܠܠܐ ܐܚܪܝܐ ܩܕ ܚܬܡܚ ܒܐܗܐ ܚܠܩܬܐ. ܒܣ ܒܓܢܘܟ ܪܒܝ ܥܙܝܙܐ، ܘܫܠܡܝ ܬܐ ܟܠ ܚܙܝܢ̈ܐ ܕܝܢ. ܡܢܕܝ ܕܟܒܢ ܐܡܪܢܗ أنه ܐܚܢܝ ܟܠܢ ܐܢ ܐܟܡܐ ܕܗܘܚ ܒܥܝܐ ܬܐ ܐܬܪܢ ܘܬܐ ܠܫܢܢ، ܓܪܓ ܗܘܚ ܒܘܫ ܟܒܝܪܐ ܕܦܠܚܚ ܛܠܗ ܘܒܥܘܚ ܠܗ. ܐܟܡܐ ܕܒܥܘܚ ܠܗ، ܠܐ ܝܠܗ ܡܠܝܢܬܐ. ܗܝܡܢܘܬܢ ܒܘܫ ܡܢ ܗܕܟ ܟܒܥܬ ܒܥܘܚ ܠܗ، ܗܘܚ ܐܣܝܪ̈ܐ ܒܓܘܗ. ܗܕܟ ܦܐܪ̈ܐ ܕܝܢ ܒܗܘܝ ܛܝܡܢ̈ܐ، ܦܝܫܝ ܚܙܝܐ ܬܐ ܐܢܫ̈ܐ. ܦܝܫܝ ܚܙܝܐ ܬܐ ܐܢܫ̈ܐ ܘܒܝܗܒܚ ܚܕ ܣܗܕܘܬܐ ܬܐ ܕܪܐ ܕܝܠܗ ܒܐܬܝܐ، أنه ܕܪܩܘܒܠ ܟܠ ܪܕܘܦܝܐ ܘܕܪܩܘܒܠܝܬ̈ܐ ܐܬܐ ܠܗ ܐܠܢ، ܐܚܢܝ ܡܢ ܫܪܝܬܐ ܝܘܚ ܒܝܬ ܐܬܪܐ، ܝܠܕ̈ܐ ܕܒܝܬ ܐܬܪܐ ܝܘܚ، ܦܠܚ ܠܢ ܘܠܐ ܗܠܐ ܒܙܒܢܐ ܕܛܥܢܢ ܡܢ ܐܬܪܐ ܘܠܐ ܡܓܘܝ ܦܐܪܐ ܘܕܥܪܢ ܘܒܕܥܪܚ ܐܠܗ ܒܚܝܠܐ ܕܡܪܢ ܝܫܘܥ ܡܫܝܚܐ ܘܒܚܝܠܐ ܕܟܠ ܦܠܚ̈ܐ. ܐܡܝܢ. ܐܒܘܢܐ ܬܘܕܝ ܣܓܝ، ܛܠܒܚ ܩܡ ܩܠܣܘܬܘܟ ܡܢܬܝܬܐ ܘܛܠܒܚ ܨܠܘܬܘܟ ܩܐ ܒܘܬ ܕܝܢ ܘܩܐ ܒܘܬ ܟܠ ܚܙܝܢ̈ܐ ܡܗܝܡܢ̈ܐ. ܗܘܝܬ ܪܒܐ ܒܣܝܡܐ ܐܒܘܢܐ. ܨܠܘܬܝ ܡܢ ܡܪܬ ܡܪܝܡ ܘܟܠ ܩܕܝܫ̈ܐ. ܐܡܝܢ. ܗܘܝܬ ܒܣܝܡܐ ܐܒܘܢܐ. ܚܙܝܢ̈ܐ ܡܝܩܪ̈ܐ، ܐܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܘܗܠ ܚܠܩܝܬ̈ܐ ܐܬܝܢ̈ܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܩܒܠܘܢ ܚܘܒܢ ܘܦܘܫܘܢ ܒܫܝܢܐ ܘܫܠܡܐ.